ไม่อยากดื่มยาวินะมิงลาบาวเน่พี่ส่งจาบาสีกูเซ่เนี่ยพี่จำมาฉันได้จาบาสีนโมตัตตาปะคะเวโตอรหะโตตัมมาตัมพุทธัตตานโมตัตตาปะคะเวโตอระหะโตตัมมาตัมพุทธัตตานะโมตัตตาปะคะเวโตอระหะโตตัมมาตัมพุทธัตตาจมารู้ยะระณะตุมาตังการอยู่กงยีเนี่ยปัตติปีรออาลงบางอปัยนี่เนี่ยชิเช่ป่อเนาะกงยีนี่เนี่ยขวัญเช่ดาวติงเอรีเนี่ยมากูนับดิ้นนี่เนี่ยตังการกงโรมาที่ว่าไม่ชิรุมาเขียมากะนับดิ้นกงโรกะยีปุกละอัตถะเดนปัตตะเอราดีตังการกงโรตังฆกุณโณสว่าบาวจิเลยสออีฑันปิตังคีริตะนังปณีตังมาอีฑันปิตังคีอีตังฆาโตอีริตะนังเยรณะอะภิณิเตภเวกุญีติปณีตังทุญญะละบาเบดีสอเรเนียมาอีฑันปิตังคีสอกราลีโอ่่ำทามิอะริมาตังฆาอะเนเนจมะเปียวเกเรแม่ปู่กู4หยกผู้ปู่กู4หยกอริยะปู่กู6หยกสุดอริยะตังฆารอเยกุญีดีกูปิสุรโรศีญัสวาพยากะเนาะติสสาอะนีเนปิゅไคญินဖြစ်တဲ့အတွက်ဒီနံပါတ်1မှာဒီမှာဣဒံပိတံဂေမှာဒီနံပါတ်1ตังฆกุญีดีရေပုဂ္ဂလာอัฏฐตตံปตัตถะสัตตาริเอตานิยุคานิหွန်ติဖြစ်တဲ့အတွက်ဒီกุญีดีအဆုံးအားဖြင့်လေးဆိုပုဂ္ဂိုလ်အားဖြင့်၈ယောက်ဖြစ်သောအရိယာတန်ခါတော်၈ယောက်တနည်းအားဖြင့်အရိယာပုဂ္ဂိုလ်အဆုံး၄ဆုံးလုံးကိုပြောတယ်လို့မှန်တယ်နော်အဲ့ဒီမှာအထပုဂ္ဂလာအထတတံပတ္တထစတ္တရိအေတာနိယုခာနိဟွန်တိကိုကြည့်ပြီးတော့အရိယာတန်ခါတော်၈ယောက်စလုံးတနည်းအဆုံးအားဖြင့်၄ဆုံးလုံးတနည်းโตฏฐบันอริยะตังฆาตะกะรากันอนาคันยะหันตะอาลองเยกุญญีโลหมัดยะเมเนาะถ้าหมัดทาปี้ยินนัมเบอร์1ตังฆกุญโณโกจมารุจี้เดอะคามาเยตุบยุตตามนะตาดันเลนะสุเรเนดีเนียดีคาถาเนกามีโนโกรมะตาตะนันมิတိပတိပတ္တအမေတံဝိကေရှလတ္ထာမူတာနေဘူးတိန်ဘုံစမာနာဒီမှာကြတော့ဣဒံပိတံခေဤအရိယာတံခါဘယ်အရိယာတံခါလဲဆိုခုနကအစုံအပြင်၄စုံတည်းကယဟန္တာအရှင်မြတ်ရဲ့ဂုံကြီးလို့ဖေးနာမှာယဟန္တာဆိုတာမှတ်ထားရမယ်ယဟန္တာအရှင်မြတ်ရဲ့ဂုံကြီးဒါသိရမယ်ပြီးရင်နောက်ဂုံတော်တစ်ခုနံပါတ်3နံပါတ်3ဂုံတော်ကိုဒီနေ့စသင်ရင်ယထိန်ဒခီလောဒါနံပါတ်3လို့လည်းမှတ်အမယ်เนาะယထိန်ဒခီလောပထဝီတိတောတိယာစတုပိဝါဒေဟိအတံပကံပိယောအတံပကံပိယောမဟုတ်အတံပကံပိယောသမမိတ်ဆွေတို့ဟိုဓမ္မစက်ကြမှာလေဓမ္မစက်ကြမှာပူဇော်ကြလို့ရှင်တန်ကံပိ
ตัมปะกัมปิตัมปะเวดิจาบุเรเนาะงี้ไอ้นี่มาถ้าจังพะยิงอะตัมปะกัมปิย่อโลไม่ผัดอะตัมปะกัมปิย่อโลผ่านมาเนาะอะตัมปะกัมปิย่อถ้าบาเลยสอตัมปะกัมปิสอหลุช้าล่ะโอ๋เปียวมาเนาะหลุช้าล่ะโอ๋ตูเปียวเลยแมอะตัมปะกัมปิสอไม่หลุไม่ช้าสอเรตบอบอกมาถ้าทาซุเออแล้วถ้าจังผัดหิงอะตันปะกัมปิย่อโลมันผัดผูดาลิติบุเนาะถ้าจังตะทุปะมันตัปปุริตันวะทามิยอริยะทิสสานิอวิสสะปัตติอิดันปิตังกีสว่าตื่มอิดันปิอีตังกีอริยะตังกาเบริยะตังกาเลยสู้หิงถ้าโตตะปันผิดตัวไปဒါကြောင့်သောတာပန်နဲ့ပတ်သက်ပြီးတော့ကျမတို့ကတန်ခါဂုံတော်မှာเนาะကျမတို့အပိုက်အနေနဲ့၈ပိုက်ပါမယ်ထို့သောဣဒံပိတန်ခေဆိုရာဒီ9ပိုက်ပါမယ်အဲ့ဒီ9ပိုက်မှာနံပါတ်1အပိုက်ဒီအရိယပုဂ္ဂိုလ်ရှိအောင်တနည်းအားဖြင့်သောတာပန်တက္ကရာခံအနာခံယဟန္တာအကုန်လုံးနဲ့ဆိုင်နေဂုံကြီး1ပြီးရင်နံပါတ်2ကယဟန္တာဂုံကြီးအဲ့ဒီယဟန္တာဂုံကြီးဒီဒီထဲမှာနှစ်ပိုက်တိတိပါမယ်အခုရေတုပ်ပယုတ်တာမနတာဂျန်လီနာဂါထာရေဟိုးနောက်ဆုံးကခီနံပုရဏနဝနတိတံပွန်တိယဟန္တာဒါဆိုရင်ရှင်းရောက်စလုံးအစုံ၄စုံကတပိုက်ပါမယ်နောက်တစ်ခါယဟန္တာအရှင်မြတ်ရဲ့ဂုံကြီးနှစ်ဂါထာပါမယ်နှစ်ပိုက်ပါမယ်သစ္စာဆိုတာနှစ်ချက်ပါမယ်ဆိုရင်ဘယ်နှခုရှိပြီလဲဆိုတော့၃ခုရှိသွားပြီဆိုရင်ကျမတို့ကကြံတဲ့အပိုက်အားဖြင့်၅ပိုက်တနည်းအားဖြင့်ကျမတို့ဂုံတော်အနေနဲ့ပြောရင်၄ခုသည်သောတာပန်ကြီးပဲဒီထဲမှာတန်ခါဂုံတော်ဒီထဲမှာတက္ကရာခံအနာခံရဲ့ဂုံကြီးတွေမဆိုဘာဖြစ်လို့လဲအစုံအားဖြင့်၄စုံမှအမြင့်ဆုံးသည်ယဟန္တာအနှိမ့်ဆုံးသည်သောတာပန်ဒီအစီအစဉ်နဲ့စုတ်သွားရင်အစနဲ့အဆုံးဆိုရင်အလေသည်တိနေရတော်မယ်เนาะဒါဟုတ်စစ်မြတ်စွာဘုရားရဲ့ဂုံကြီးတွေကိုသင်ပေးတဲ့နေရာမှာဓမ္မမိတ်ဆွေတို့သဘောပေါက်ဖို့เนาะဒါကြောင့်နံပါတ်1တန်ခါဂုံတော်သည်အဆုံး၄စုံလုံးသောတာပန်ရောတက္ကရာခံရောအနာခံရောယဟန္တာပါတယ်လို့သိရမယ်ပြီးလို့ရှိရင်ယဟန်အမြင့်ဆုံးယဟန္တာရဲ့ဂုံကြီးဆိုမယ်ဟိုးနောက်ဆုံးမှာလဲအမြင့်ဆုံးယဟန္တာအရှင်မြတ်ရဲ့ဂုံကြီးကိုဆိုမယ်ပြီးတော့မှအလေမှာသောတာပန်တန်ဃာတော်ဆိုအဲ့လိုလေးမှတ်လိုက်ရတနာတုတ်သည်မှတ်မိလွယ်ပါတယ်ဓမ္မမေဆွေများနားလည်ပြီနော်ဒါလေးတွေကဲဒါဆိုရင်ဒီနေ့တန်ဃာဂုံမှာဟနာကျမတို့အပိုက်အပြည့်ရှစ်ပိုက်နော်ဂုံကြီးအနေနဲ့သစ္စာဆိုတာခုနှစ်ခုပဲခုမှခုနှစ်ခုမှနံပါတ်3ခုမြောက်ရောက်လာပြီဒါဆိုနံပါတ်3ခုမြောက်သည်သောတာပန်ကဲသောတာပန်ဂုံကြီးကိုစဆိုမယ်တဲ့ကြည့်ရအောင်ယထိန်ဒခိလောပထဝီတိတောတိယာစတုဘိဝါတေဟိအတံပကံပိယောလက်သေးခွင်းနဲ့တစ်ခုထည့်ထားပေးပါနော်အဲ့ဒီမှာကျမတို့ကတိယာဆိုရဲစကလုံးလေးပါထားပြီဆိုရင်အဲ့ဒါကဲတို့ဆိုရဲအတွက်ဥပမာအနေနဲ့သူပြတော့မှာเนาะအဲ့ဒါပြီးအောက်တစ်ချောင်းအောက်တစ်ပိုက်မှာကြည့်တထုပမံသပုရိတံဝဒာမိယောရိယသစ္စာနိအဝဇပတ္တိကိုကျမတို့လက်သေးခွင်းနဲ့ထည့်လိုက်နှစ်ခုပြောမယ်เนาะတစ်ခုကဥပမာနဲ့ပြောမယ်နောက်တစ်ခုကဥပမေယဆိုတာထင်ဟပ်ပြီးပြောတော့မှာနော်အဲ့ဒီဥပမေယမှာဘယ်တန်ခါလဲဆိုရင်သောတာပန်အရိယတန်ခါရဲ့ကိုယ်ကဲအဲ့ဒီမှာကြည်ရင်ဓမ္မမိတ်ဆွေတို့ယထိန်ဒခိလောအဲ့ဒီမှာယထနဲ့အိန်ဒခိလောနဲ့ပေါင်းထားတာရှင်နော်ဒါကြောင့်ယထယထပေါ့ယထပေါ့နော်ဒီဟာလေးလေဘုသူဒအနေနဲ့ဟိုမှန်ကျမတို့ကခုနော်လာမယ့်ဝါဆိုလာပြည့်နေရစပြီးကြက်ကြမှာပူဇော်ကြမှာဆိုတော့ဒါလေးသိစေချင်တယ်အဲ့တော့ဒီနေရာမှာ
อาเดี๋ยวเบลเบียบ้าสุยจะมารู้ว่าปุ๊บเช่นไรเดชีมาเดี๋ยวเบท้าปุ๊บจะคู่บ่เอาน่าเดี๋ยวเบตีเจเนสุยปุ๊บเช่นไรเดข้ามาเจ้าท่าสัตว์คู่ชีมเอริเจ้าท่าดีเนาะเจ้าท่าสุรานะจุดปีเอที่มาลอยเดเรนังเอเยท่าดุยเอสลอยเดนสว่าอีอยู่สิละอีอีพีเดอจะปุ๊บคุยบีน้องที่ยังที่นั่งคิดเราปุ๊บพี่อะไรเด็กอาจจะไปบีร้องไหมอีสุราดีปาลิซาบีมาตระอาเลยอีอยู่เย่ยถ้าอีเขาบีน้องอีที่ยาเลดีที่กูยี่ไรเด็กอีที่พาวจีเบียอยู่เลยสุฮารีอายุละถ้าสุยตุยน้องมาปาชีเลสุยถ้าจะมารู้ว่าโอ้สนิทจะที่ปาลิซาบีเมื่อสวัสดิ์เยสกาดังกูจะมารู้มีมาริยานี่ที่อ่างปาลิซาบีนี่เนี่ยซีซันซีซันเนี่ยใช่ไหมจะมารู้ว่าปาลิซาบีตัดเชนปาโลอามีมีมาซาบีตัดเชนมีมาดราเตียนเลยปาลิซาตัดเชนปาลิดดราเตียนจะมารู้รีมาดราเตียนเนี่ยที่ใช่ไหมเป็นไหนมันเส้นมันยืดเลยใช่ไหมอะไรนี่เป็นหุ่นตุ๊ดาบ่เนาะดาลีรู้เทียบเยอะบาร์เลยแต่อาจารย์รู้จะมารู้มั่วแม่บีรู้ปุ๊บสุดได้เอาละเป้จะมาดีเชียงมาเชียงปีไหนเมื่อเนาะจะมาเลยบาลีดราวเต็งเคเร่เอาเต็งเอาเต็งเนี่ยทุกโดเลยหูจะชัวร์เลยอะอาทิตย์วันอันมาถึงจะชัวร์เลยไม่รับยังไม่ตัวมาเลยเนาะถ้าจะเอาตราลีบาลีรู้เต็งบุบาร์เลยเราดีมาจีเองจะมารู้ดาลียี่ไรถ้าปาลีอยู่เพียงไรเยทาอินดาคิโลสว่าเพียงไรถ้าจังเยทาอินดาคิโลสุยเยทาอินดาคิโลปาลีเดาเต็มบุเรดูสุขัดเพียงเพียงเลยเบียวเองทีมาเยทาสุเรสุยทีมาเยชากับอัตระสิทีเป็นมาอินดาคิโลกับอิตระตระนักคู่สุยนักคู่ปุ๊บเสมสุยตะคู่เพียยะชีปลายยะถ้าสุยเบาชีไม่เทียนเลยเบาชีไรไม่เทียนเลยดีเชมาอาดีน้องมาอีเบาชีไรไม่เทียนเลยสุมันจีไรอีเจนี่เลยเย็ดฮัลโหลเย็ดที่ลูกพี่ไม่เหนียวละถ้าสุยบาพี่ไรถ้าอูพี่ไรนะชีไรโดดีอีเลียดีโบลาเดนดีอีเลียดีโบลาเดนไรเดชีมาสลงที่บาเดียนพี่ตัวเลยเยทินดาคีโลผิดตัวละบ่พุทธะเลยเนาะใต้เสวนสาเสียก้าวเนี่ยเนาะไอ้แม้ตันสนิทเลยจ่าบาเลยเกถ้าเราถ่าไล่บาเรากูจะมารู้เยทินดาคีโลပြောจริงยัตถาเอ็งดาคีโลเนาะเอ็งดาคีโลเอ็งดาคีโลถ้าอักขยาอีเนาะแต่ชั่วไม่ตีอยู่กาจีနှလုံးစေမှာတချောင်းကြီးကုလို့ထင်ထားတာမဟုတ်ဘူးရှင်เนาะဒါอีอยู่ยินอะเอ็งดาคีโลเอ็งดาคีโลซาบาเลตะกะไรจีเด้เนาะดาลิติยะยัตถาสุราเกโตสุเรเดบะตวรเนเกตอบี้ขณะท้าไล่ปาเกจิอ่ะญีจีเดไนเสียรพยาอธิเบปี้บีญีจีเดไนแน่แน่ตูปีไซทาเดเอ็งดาคีละคีละคีละโอดระเทรอคีโลผิดตัวละเอ็งดะคีละโซเดตะกะไรจีหาซวยปาลีเยโวหาระริแจ่ฉินเนปออะล่ะซวยปาลีโวเกเวอรี่ริปอเอาเด้ล่ะดาวแจ่ฉิเอ็งดะคีละซอบาเลตะกะไรซอเดฟนิชั่นตะคูยาบีปอเนาะอะร่อตะกะไรจีหาเดบะลุตะกะไรเลยမြေကြီးတဲမှာနဲ့နဲ့တူပြီးစိုက်ထားတဲ့တကယ်တိုင်းကြီးဟာဆိုရင်အခုဒီစာပိုက်ကလေးတဲမှာမြေကြီးဆိုတာဘယ်ဟာဖြစ်မလဲရှာကြည့်အောင်နည်းနည်းလေးများသိအောင်နော်ယထိန်ဒခီလောပထဝီတိတော်တိယာစတုဘီဝါဒေဟိအတံပကံပိယောမှာမြေကြီးနဲ့တူတာဘယ်ဟာပါปฐวีบ่มั่นท่าล่ะเลยหุล่ะเมียจี้อ่ะปฐวีหมုပ်หุล่ะ
ดาสุยกูเนเน่ตีลาละโอ้อะไรเว้ยวันเหนียวนี่เนาะดาสุยปัทเวตีโตสุยเดบียาบาเดลยีจีเดมาเนเน่ดูบีไซทาเดฮอบาเดลเอ็นดาคิโลตะกะไดจีฮาเรน่าเลวีเนาะအဲ့ဒီတကယ်တမ်းကြီးဟာပါတယ်လေဆရာတော်ဘုရားဟောဆရာတော်ဘုရားရှင်းတော်ကြည့်မယ်စတုဘီဝါတေဟိအတံပကံပိယောတဲ့ဆရာတော်ကလည်းအသေးစိတ်တော့မသိဘူးလေမှန်းပြသွားမှာဒီနေရာမှာအရက်လေးမျက်နှာကလေးတွေကတဲ့ကဲအရက်လေးမျက်နှာကလေးတွေကဆိုတော့ဓမ္မမိတ်ဆွေများရှင်အရက်လေးမျက်နှာဘယ်ဟာများဖြစ်မလဲစတုဘီဝါဒေဟိအတံပကံပိယောမာလေအရက်လေးမျက်နှာဆိုလေလေးပါလာရှာလိုက်ရင်စတုဘီဆိုတာဖြစ်ပါပြီပေါ့လေလေလေဒွေကဆိုလေရပါဖြစ်မလဲကျွန်တော်တို့သိတာဝါယောဆိုဒီမှာလေရပါဖြစ်ဝါဒေဟိဟောနည်းနည်းလေးတွေမစိုးဘူးเนาะဒါဆိုရင်စတုဘီဝါဒေဟိဆိုရင်အရက်လေးမျက်နှာကလေးတွေကတဲ့ရပြီနော်ကဲအဲ့ဒီမှာထပ်ပြောမယ်အတံပကံပြီးရောခဏထားဆရာတော်ဆက်ရှင်းပြီဒါကြောင့်ကိုကအဲ့လိုမှတ်ထားတယ်စိုးဘီဝါဒေဟိအရက်လေးမျက်နှာကလေးတွေကတဲ့ဆရာတော်ဆက်ရှင်းမယ်အရှိဘက်ကတိုက်တာအရက်လေးမျက်နှာဆိုအရှိပြောရမှာပေါ့အရှိဘက်ကတိုက်တိုက်တောင်ဘက်ကတိုက်တိုက်မြောက်ဘက်ကတိုက်တိုက်အနောက်ဘက်ကတိုက်တိုက်အရက်လေးမျက်နှာကိုတင်စားပြတာဒါတွေကသိအောင်မချက်ဆံမလို့ကျမတို့ကလိုက်အရက်လေးမျက်နှာကလေးတွေကရှေ့ဘက်ကတိုက်တိုက်တောင်ဘက်ကတိုက်တိုက်ဆိုချက်ဆံမလို့ဘူးရှင်းနေတာနားလေးပြီနော်ကဲအဲ့ဒါကိုရှင်းနေပြီဗါတဲ့လေအဲ့ဒီလေးတွေကတဲ့ခိုင်ခိုင်ကြီးစိုက်ထားတဲ့တကယ်တိုင်းကိုခိုင်ခိုင်ကြီးစိုက်တဲ့တကယ်တိုင်းကိုဘာလို့ခေါ်မလဲအိန္ဒခီလောပေါ့လေးတွေကိုတဲ့ဗါတဲ့လုံးဝမရိရင်စေနိုင်ဘူးတဲ့ဆိုရိရင်တာကဘာဖြစ်မလဲလို့ပြောရင်ရိရင်တာကတံပကံပိရိရင်တာကတံပကံပိမရိရင်နိုင်ဘူးဆိုတော့ဘာဖြစ်မလဲအာလေးကိုယူလိုက်တော့အတံပကံပိယောနားလေပြီလားတံကံပိတံပကံပိဆိုမြတ်စွာဘုရားတရားဥဒ္ဓမစကြလဲဆုံးဟောပြီးသွားယောနော်အရှင်ကိုနေညာတရားဥရသွားပြီးတော့နော်တရားသူဟလာတပည့်တော်ယဟန်ဖြစ်ပြုပါလဲပြောညေကြီးတွေဟာတဲ့နော်တံကံပိတဲ့၍တဲ့၍လှုပ်တယ်တဲ့တံပကံပိတက်ပြီးတော့တက်ပြီးတော့လှုပ်တယ်တဲ့တံပဝေတိခါရမ်းပြီးလှုပ်တယ်ဆိုတော့အခုဥစ္စာတံပကံပြီးဆိုတလိုက်ကြလိုက်လှုပ်ရှားနေတာပေါ့အတံပကံပြီးရောဆိုတော့ no မလှုပ်ရှားစေနိုင်ဘူးရပါီလားညသွားပြီနော်ကဲအဲ့ဒါလေးပြီးတော့ဒီမှာဆရာတော်ကထပ်ရှင်းတော့မဲဒီအဲ့ဒီမှာတဲ့အိန္ဒခိလဆိုတာနှစ်မျိုးရှိတယ်တဲ့အဲ့ဒီမှာလက်သေးကွင်ဖွင့်ရအောင်ဘုဒ္ဓပြောပြီမြို့တကယ်အနေနဲ့စိုက်ထားတာကတခုမြင်းဆောင်လေးဖြက်မြို့အပြေမှာအလှအနေနဲ့စိုက်ထားတာကတခုဆိုတော့တကယ်တိုင်းတို့မဟုတ်ဦးလို့ပေါ့နော်ဟုတ်လားနော်မြို့အပြေမှာအလှအနေနဲ့စိုက်ထားတာဆိုစပါစို့နော်ရန်ကုန်မြို့မှာကျိုးဆိုပါဤရန်ကုန်မြို့မှာနှုတ်ခွန်းဆက်ပါဤနော်အဲညောင်လေးပြည်မြို့မှာကျိုးဆိုပါဤရွှေကြည်မြို့မှာကျိုးဆိုပါဤပဲခူးမြို့မှာကျိုးဆိုပါဤဆိုတာမြို့အပြေမှာနာမည်လေးတက်ပြီးလှူတာနော်ပြီးရင်မြို့တကာမှာတော့အကြီးကြီးစိုက်ထားတာမျိုးပေါ့နော်ဟုတ်လားကျမတို့ဆိုရင်လည်းပဲခူးတင်တန်းကျောင်းဆိုဓမ္မဗျူဟာအာသာသနာမမကအဖွဲလူပုဂ္ဂိုလ်များဆိုင်ရာပရိယပတိပတ်သင်္ဍန်းကြောင်းဆိုရင်အဲ့ဒါဘယ်မှာစိုက်ထားတာလဲဒီဓမ္မဗျူဟာဘကိုးချံကြီးကိုဝင်မဲ့အချိန်မှာစိုက်ထားတာကြီးမဟုတ်ဘူးလားတက္ကဒါကြီးပဲအေးအဲ့ဒါပြောတာအဲ့တော့တဲ့အဲ့ဒီလိုတက္ကဒါကြီးစိုက်တဲ့အခါကြာရေနဲ့မြေပေါ်မှာရှစ်တောင်မြင့်နေဆိုရင်ဘာလို့ရလဲခိုင်းခြင်းမြေကြီးတဲ့မှာရှစ်တောင်စိုက်ရတယ်တဲ့
เราจะกระดานี้ดีอบอมาจีสิดาวสุยอันมีเปล่าสีเดลีสุยสิชาวดาวสิเน่ฮอบีโนแกอุดริยาลาลิพเชียบโยมเอซายโนเมซายพิเม่ยิ่งโบดาวดีเปล่าเนี่ยเลยจำารู้อภิเรมามาปงไปในบาลีเต็มพิโอลีเลยยิ่งโบดาวดีเปล่าเนี่ยเลยสิดาวลีดาวอันมีสองดาวยิ่งโบดาวลูกพิโอยิ่งยิ่งโบดาวนี้ดีแต่โบดีอาลีสิงอาวุ่นยันดีละแต่某地呀，一边一天嘛，适当里头免钱，一后天嘛，适当里头没有你的开那不，好得啦。大家，你莫当也出问嘛，是咯？适当里头都会受不了的，里头那吵嘛，你莫当当心可能太嫌他了，喏，咯。You can do down, even do down， 哈啦，啥地片，你们都拉 down， 都拉，哎哩。กูลาดาวซาดีพี่ชีเร่เฉยมาเมื่อหมดดาวเย่ตะเวสที่ยูกันดูดาวยูกันดูดาวที่เมื่อหมดดาวเย่ตะเวสสุยลีดาวเนทามีเย่ชีเอาเทมาลีดาวเนทามีเออเมื่อหมดดาวเย่ตะเวสมาสตูมาเรนนับองทวดเดอเอริกาเนนีลาเรลทวดจัดเดสุบรยูกันดูบานยาสุดที่เชนีบารีเลชีเร่ปอโซลูนีราถ้าสุเมื่อหมดดาวเทปดีเมื่อหมดดาวนิโมดาวเอทเวมาสุมาเรดีสิเรโซยินนิโมดาวเทมาจายินตาวรินาสิเรอตเวหลานิโมดาวเอทเวมาสุมาเรโซยินลูเรยะณีราเบมาณีเลลูดาเรยะลูบုံดีนิโมดาวเออชิอนาวตาวเมี่ยวมาสิเดจุนจีลีโจมาเรจุนจีดีสรลูเรณีราจุนจีเยเบมาณีราจุนหมอมาณีราละจุนออมาณีราละจุ่มออกมาหนีละเพราะจะมาลุยเอาเทปนี้บ้างเลยเขาลาท่าจะลูบบงมาสะดูมาเรียบงจ้าดีละก้าเขาลานับยี่ชาวเธอแต่เธอเนี่ยจะเธอจ้าดีละก้าอยู่เส้นนาลีดองเนทองสีกว่าชาอีจะเข้าไปแต่ส่วนนับยี่ชาวเธอแต่เธอเนี่ยจะเธอสะดูมาเรียเนี่ยดาวริงนะอยู่เส้นนาลีดองเนทองดาวริงนั้นเนี่ยจะมาลีดองเนทองยามาเนตุติดาซาดิซาดิดิลีดาวเนทองสูยินสตูมาริดิญิโมดาวเยหละทะเวสวยลุบงงาณีพี่รอสตูมาเรบงดิเลลีดาวเนทองปอธรรมเมสวยเมียเยเอ้อญิโมดาวสูราคันกั่นละมะคันคั่นมุละคันคั่นนี่เอ้อนบี6แท้มาญิโมดาวเนทะเวมาที่เสร็จเนี่ยเมียเนที่เสร็จดาสตูมาริญิโมดาวเท่มาตาวริงดาตาเรียนนั่นเลี้ยงน่ะทำยิ่งหมดตังค์ที่กันเลี้ยงน่ะทำสูก้าวเงินยาวตัวไปพี่เด็กด้วยจะมารู้ว่านั่นเดี๋ยวพารีปินเนี่ยค่ะแต่แม้จะสกาวาลีตุอัตรากิสันตุเทวดาแต่ถ้ามันมุนีราษฎรตุนันตุตะข้ามากระดับสูปินเนี่ยค่ะมาแต่แม้จะสกาวาลีตุสูปินเลยเด็กค่ะมาถ้ามันไม่สวยเมียอะไรนับีเป็นนักเยมารีลาไนเลสุที่รู้บ่งเนี่ยเสสนี่เด้สัจวัลลาไตตะตองกันนักเยมาเวลามีไอ้ลาเร่เฉยมันเนี่ยเดือบเนี่ยค่ะยีไนตีโดนเนี่ยก้องกีไนตีโดนเนี่ยอาจีเนี่ยมีดูดีสูบรบสูเรเนี่ยมายีไนตีโดนเนี่ยสุยสูมารีเนี่ยตาวรีนาวสูลูเรก้องเงินในตีโดนนะสวยเจเนียมาจุดที่ด้านในมันอะไรปราณีมีดาวดาววดีเอพิ้งพี่มารีบาปามาปนโนท่าจะนั่นลูกพี่ไล่ป้าบาบาร์ลูติพี่มาบาบาร์ท่าจะจะมารู้เลเวอร์ดูโรงาคดีงาบาติงเกียเชจงนบุตรด่าดีเนี่ยยุ่งๆนี่ราลีดีจะมาเสียบยาคดีงาบามาเงยตรีอเปก4บုံရှိတယ်ငရဲ့ဒရစ်ဆန်ပြိတာအတရကေအပယ်4ဘုံရဲ့လူဘုံရဲ့နတ်ပြည်6แท้မြမဘုံ20ရှိမယ်အဲ့ဒါကိုတေးလို့ရတတဝါတယောက်တေးလို့ရှင်ဘဝတွေမပြတ်သေးဘူးဆိုသွားရမယ်လားရမယ်ဂတိတွေကိုပြောရင်အပယ်4ဘုံတဲကငရဲ့ကိုသွားမယ်သူဆိုရင်နိရယဂတိဒရစ်ဆန်ဘုံကိုသွားတာကြတော့ sorry ဒရစ်ဆာနာဂတိเยดาเนี่ยอัตุรเกวปองปีเปตากะดีฮะอเปยะเลลีบုံเลยเปียวดีดิ
นาะอตุรเกกะดิแลมาบาบาลาสุติตูมะธรรมเมสุราเราตะคามามีคนแลมาถ่อหูเนาะถ้าบิเมธรรมเมสุรโดเยธรรมเมสุรดีจังเอเสียมะเสียมะဟုတ်တယ်လားအပယ်လေးဘုံလဲပြောသေးတယ်သေပြီးအตุรเกဘုံမရောက်ဘူးလားဟဲ့ဘာဒီလာပြောနာလဲငါ့ကိုဟုတ်လေအပယ်ရလေးဘုံဆိုအခုသေပြီးရောက်มาကအလာနိရိယဂတိတိရိစာနာဂတိပေဒဂတိပဲပါတယ်အတုရကေဂတိလည်းမပါဘူးဆိုဟဲ့အတုရကေဆိုတာပြိတ္တာကြီးစာเนาะအတုရပြိတ္တာနဲ့အတုရကေပေါင်းပြီးပေဒဂတိပြီးလူဘုံကြတော့လူဘုံပြန်ရောက်ရင်လူဘဝရောက်ရင်မနုဿဂတိနတ်ပြည်ရောက်ရင်ဒေဝဂတိမြမဂတိလည်းမပါဘူးဆိုရင်အဲ့ဒီအဲမှာမြမဒေဝဂတိတဲ့မှာမြမပါတယ်ရှင်းပြီနော်ဒါကြောင့်ဖျားဟောတရားတို့တွေမှာအဲ့ဒီလူလေးတွေမြုပ်တယ်မြုပ်နေတာလေးတွေရှိပါတယ်ဒါကြောင့်ဓမ္မမေရှင်တို့ကနော်စာထဲမှာတွေ့စာစာကြီးပဲမရက်နဲ့ကိုပိုင်ညာကိုပိုင်အတိဖြင့်ထွင်းဖောက်ယူရမယ်သူများအမေကမထုတ်ခင်ရတော့ဟုတ်တာပေါ့နော်ခုကျမဆိုသိသက်တာတာပဲဓမ္မမေရှင်တို့ကမမေးဘူးကျမသိသက်တာတာပဲမပြောတော့လည်းရတာပဲဒါမဲ့ဓမ္မမေရှင်တို့ကနေ lesson ကမ်းကြအောင်မယ်နောက်ဓမ္မမေရှင်တွေကအဲ့ဒီလူများမေကွန်းထုတ်ရင်ဘယ်လိုပြောမလဲဟဲ့ရှာမရှိနဲ့ငါတို့သင်ခဲ့တာဒါပဲမှတ်လို့ဆိုနောက်ကုလာမဲ့နောက် generation တွေကအဲ့လိုမလာဘူးဓမ္မမိတ်ဆွေတို့လိုမဟုတ်ဘူးတို့ကသူစီပုပါဝီလီတိတာနဲ့သွားမှာဟုတ်လားဓမ္မမိတ်ဆွေတို့ကဘယ်မှာရက်လဲသူ့နဲ့ပဲရက်နေတာလေနော်သူ့နေရဈာနာရဤဒါပဲသင်တဲ့အခါရမယ်သင်ခါရစီစီဘုမနေပြောနေရတယ်စီဆိုတာစိန်ဒီယာကျန်စီယာဤဆရာတော်ကြီးကလည်းကျန်စီဘုပြောတယ်ဓမ္မမိတ်ဆွေတို့ကတိတ်မကြံတော့ပုတ်စီယာမမေးဘူးရှင်စိန်ဒီယာကျန်စီမပုတ်စီယာမေးမှာပေါ့မမေးတဲ့အတွေ့ဘာသေးရကျက်လည်းမကျက်ဘူးနှုတ်လည်းမဆောင်ဘူးမဟုတ်ဘူးလားကဲသူစီဘုပါဝီလီတိတာအခရာဆွဲသုံးဤရှင်းလုံးကိုပြန်ရှာခဲ့ဓမ္မမိတ်ဆွေများစာတက်ချီအဲ့ဒါအတိပဲပါလေမပြောတော့ဘူးတော်ဘီကဲဒီနေရာမှာတွေ့လားရေဝင်ကလည်းအင်တန်မှနဲ့တယ်တဲ့အဲ့ဒီလိုအလှဆိုင်ထားတဲ့အိန္ဒခီလဆိုတဲ့တိုင်ကြီးဟာတဲ့ဟလာအပေါ်မှာ၈တောင်ဆိုရင်အောက်မှာ၈တောင်မြုပ်နေမှာဖြစ်တဲ့အတွေ့အကြုံအရက်လေးမျက်နာမှာပြင်းပြင်းထန်ထန်မုန်တိုင်းနေလာတော့လေဒီတကယ်တိုင်းကြီးတွေကလှုပ်ရှားရင်ရင်ချင်းလှုပ်ရှားရင်ရင်ချင်းကိုပါဠိလိုတံပကံပီဟုတ်လားမရှိဘူးဆိုတော့အတံပကံပီအတံပကံပီလို့မဖတ်နဲ့အတံပကံပီရပြီနော်မရှိသလိုတဲ့ဘာဖြစ်ပြီလဲသူတော့သလိုဆိုတဲ့ခါဥပမာအဲ့ဒါကိုတိယာတိယာကဲသူတဲ့ကကြည့်အောင်ယထိန်တခီလောပထဝေတိတောအိမ်မှာတိယာနော်ဒီနေရာမှာဇတုဘိဝတိဟိအတံပကံပိယောလာပြီတထူပမံနော်တထူပမံသာပုရိတံဝဒာမိယောအရိယသစ္စာနိအဝစ္စပတ္တိတဲ့ဒီမှာဆုံးပြီအရိယကိုဆရာတော်ဆက်ရှင်းမယ်နံပါတ်2ဖြစ်သွားပြီပေါ့အရိယအဖြစ်ကိုပြုတတ်တဲ့ဒုက္ခသမုဒယနိရောဓမဂ္ဂဆိုတဲ့သစ္စာ၄ပါးတဲ့အဲ့တော့ဒုက္ခသမုဒယနိရောဓမဂ္ဂသစ္စာ၄ပါးကိုဖြီထုတ်ပြောရင်ဒုက္ခသစ္စာသမုဒယသစ္စာနိရောဓသစ္စာမဂ္ဂသစ္စာဟုတ်လားအဲ့ဒီသစ္စာ၄ပါးကိုသိရင်ဘာဖြစ်စီလဲအရိယာတွေသိတဲ့အမှန်တရားဖြစ်တဲ့အတွက်ကြောင့်အရိယာသစ္စာ၄ပါးလို့ကျမတို့ချက်ခဲ့တယ်မဟုတ်ဘူးလားဒါဆရာတော်ဟောနေတော့အရိယာအဖြစ်ကိုပြုတတ်တဲ့သစ္စာ၄ပါးဆိုအဲ့ဒါရောနားလည်လားအရိယာအဖြစ်ကိုပြုသွားတဲ့ဆိုတာကျမတို့ခုနစမယ်နော်အရိယာပုဂ္ဂိုလ်ဘယ်နှယောက်ရှေ့ရပုဂ္ဂိုလ်လို့မေးရင်ဒီလိုမထောင်နဲ့နော်ပုဂ္ဂိုလ်လို့ပြောရင်ဒီလိုထောင်ရမှာအဆုံးအဲဒီလိုဖြစ်လာမယ်နော်ဒါဆိုမှန်လာပြီအရရိယပုဂ္ဂိုလ်ရှေ့ရောက်မှာမြတ်မလို့ပြောရင်မဲ့ပုဂ္ဂိုလ်က
ลียพบกูกะลียแม่อะไรไข่กูแม่ปุกกูแม่ยาบีพูพี่กูยาวตัวเองพูปุกกูพูพี่กูยาวตัวเองตัวทั้งแบบนี้แม่ไข่กูตัวทั้งแบบนี้แม่ปุกกูตัวทั้งแบบนี้แม่ดีอนันตริยธรรมดีกาลามะชาอะไรช่วยดาวธรรมกงโนมาบาบีบีเลยเข้าใจเนาะมีมีอะชาแม่มาพูดโตจูบีเลยไม่รู้ละเอริโดอนันตริกาธรรมารีหุยพยาศิโนชิจูโรมูจาอิสติงเอบีบีกาสุยตอดะบดีแม่ยาบีตอดะบดีผู้ผิดศีลกาลามะชาทำไมตอดะบดีแม่อไคกูบาขอเลยตอดะบันเอริแม่อไคมาแม่ตีกิสาเป็นเช่นผิวเลยลิเช่นผิวเลยปารีเลยทุกข์เดือดสาวปัญชาติเมตมุริยาเดือดสาวจุ่มเป็นเมนิโรราเดือดสาวใส่ยาเมเมกาเดือดสาวปวามาฮุลาสินถ้าสุยเมไข่มาเดือดสาวเลบ่าวจะเปลี่ยนเนื้อตีตัวเรื่อยเจ้าเอริยาเปลือดตีได้เลยบานเนื้อตีได้เอริเดือดสาวเลบ่าวเมไข่มาบานเนื้อตีได้เสดติเนี่ยตีราบ่แม่สุราเสลาเสดติล่ะแม่สุดาเสดติเพ่ฮู้ล่ะเสดติเป็นบาปองทาดาเล36บาปองน่ะสิ36บาปองทาดาตะนี้อาพี่ပြောเอง36บาเนี่ยแม่ลูกขอได้เสดติก็แม่นเนี่ยสิบบาบาแม่เกอีกาสิบบาปองมาแม่ไอ้นี่สิบบาอะเปียนตะชาเสดติดิแลปาลากูไอ้นี่เสดติดิอกงลงดิใส่เนရှင်เนาะแม่สิだจาแม่สิตะสิมาเสดติปอง36ชื่อดิไอ้นี่เทมาแม่ลูกขอยาเดแม่เกอีกาสิบบาชื่อดิไอ้นี่แม่เกสิบบาเรมาตีละแม่เก่งอ่ะตรงบ่าตมารีแม่เก่งอ่ะตรงบ่าปัญญาแม่เก่งอ่ะ2ป้าหลอดดอชิ้นลุยะเมเทมมาเลยตีละแม่เก่งตรงมาแม่ไอ้ไข่มาตมวาสาตมกัมมันตะตมาสีวาวิริฏีตรงมาป่ะเมตีละไอ้ตีละสุดเลยวิริฏีเสดตรงมาทีจมารุมหากุตุเยโลกุตระกุตุเย2မျိုးมาเวရှင်เนရှင်ถ้าจังวิริติเสดติโตมาดีมหากุตุเสนายังคาอติตีโลกุตระเมเสนายอเมตบังดีสาลีดิเปี่ยมไม่เอาပြောနေတာနောက် level ลาတော့แม่အမေအဲ့ဒီကြာအဘိဓမ္မာမျက်ဒေသနာ6လနဲ့ပြီးပြီးရမှာလေးလာမှာဟုတ်လားအဲ့တော့အမြဲတပေါင်းนี่ဆိုတဲ့ကြောင့်แม่ဆိုရင်แม่ကအင်္ဂါတွေထဲမှာตีละแม่เข็ง3มาอเมยตะบองเนี่ยปาตั๋วบิหุล่ะสิตมารีแม่เข็ง3บามาตมาวายมะสุโดวิริติเอ sorry วิริยะยูยูวิริยะหมดตมะตะกาวิริยะဟုတ်တယ်เนาะพี่ตมาตติสุโดตติปะทันสีตะไตตติปะทานะสีตะไตยูยูหมดผู้ตมาตมารีหุโดเอกกะถา3บาพี่แต่ดีตมารีแม่เก่งพี่รอปัญญาแม่เก่งมาตมาติงกัปปะสุโดวิเตวิเตกะตัสสัญญาอายุงบ่ติมาลิปี้ยินตมาเดฏฐิหูโดปัญญามาอะริมาแม่ยะตวายีอริยะทิสสา4บาโอดะบยายเนติดาติไส้เนละติเดปัญญาเนละติเดปัญญาเนี่ยเลยตีเด้ရှင်ဒါကြောင့်แม่ญานဒါကြောင့်อริยะအဖြစ်ကိုပြုတ်တ်တော့အလကားတင်တာမဟုတ်စာရင်းမှာမြုပ်နေတာဆရာတို့ကြီးကတော့ပညာရှိနေနဲ့ပြောသွားတယ်စာဖတ်ရင်တော့ကျမတို့စာဖတ်တတ်တယ်အထဲထဲမှာဘယ်လောက်မြုပ်နေလဲဆိုတာဓမ္မမိတ်ဆွေတို့မြင်တတ်အောင်ကျမဖော်ပြပေးတာဒါကြောင့်อริยะအဖြစ်ကိုပြုတ်တ်တဲ့ဒုက္ခသမုဒယนิโรธမဂ္ဂဆိုသောသစ္စာ၄ပါးကိုတဲ့ဗာတဲ့လေติญานเน่เป้ายๆไนๆติท่าเด้ตุ่ยล่ะไอ้อติญานนี่บาญานเลยแม่ญานရှင်อะคูอ่ะเบปกโกเยกุนยีสู่มาเลยตอดะบันจีไอ้อติญานเลี้โกอ่ะโกหมัดท่าရှင်อะราตอดะปัตติแม่ญานบ่ต
ตอนแรกไม่ได้มีเงินยาตัวใหญ่แต่สาลีบ่าวจะพยายามที่มาไม่พูดละสิมีดีมีสาวกูแล้วมองไปสิเลี้ยงหนุ่มสิกูแค่ไหนก็สาลีจะกูจะพยายามพูดลูกเบ้ตัวจะไปดีเมียนดีทุกข์เดี๋ยวสาวปัญชาดีเมียนตมุริยาเดี๋ยวสาวกูจุ่มเมเป้เมนิโรราเดี๋ยวสาวสายยาวเมเมกาเดี๋ยวสาวปวามยาเมพี่เด็กค่ะเมียตัวเองริยาพี่ปีไลเมียเองลีริยาพี่ปีไลลูพี่ปีเลยพี่มุจินีเนเมียเองดีเนียมาเมบกูริยาพี่ปีลีฮอบีลาท่าจะสาเสียรบยูรันยิ้มบีลาอริยาอภิกุปุจเจติสุอริยามาปัทมาสุภิเมอริยาติเมอริยาโมภูลาเมปุกุอาสตาลีดังนั้นอริยาภิกุปุจเจติทุกขาตมุริยานิโรธาเมกะติสาลีบาคุอติญเนสาบาญเนเลเมญเนจมารุริโอติสาลีบาไม่ติภูลาตีราบอตีราดีมาตีราตีญาเนตีเนราญาเนไม่ตีบุษย์อะไรแม่ญาญาเองนิพพานกูก็เมียนหมาบิวไหนล่ะเมียนไหนล่ะลาบีวงกูเมียสีพี่เดชท้าพิสกะเมียนทะลุแม่ญาลีบาดีหูโดธรรมสักขุพี่เทิดท้าพิสกะเมียนเมียนหมาบิวไอ้จิกเกอร์สารีลีเราเดินมุ่งเสกุเดินนะบิดมาละตัวเดินละตัวเดินพาบิดมาเลยตัวเดินเต้นโดเลยบิดมาเนี่ยฮัตยามิเช่บิดมาเลยเต้นเนี่ยค่ะบิดมาอยู่ไอ้เบลลูเซ่น้ำเลวตัวเดินลีเนี่ยโน้อะไรเช่นถ้าที่ชิมแต่จะคู่บ่าวเองแต่จะกูเสียรู้หัวตัวเราคู่จะมารู้บิดมาเนี่ยนั่งเปล่าเลยตัวเราเงินตัวบิดเงินสูญอยู่ลีเป็นเงินไหมใช่ไหมเนาะพลุดีด่าเลยป้ายป้ายนายนายทีวีพี่เจเลยไปดูเลยตัวจับแบบปกุยเสียใจหาเลยใครมาตัวบีจะกระจายนี่ลูกเบ้เลยมาเย็นยังโดนบูเลยเจลิมีนนักลีดได้ไหมมาเย็นเนี่ยจะกระจายนี่ลูกเบ้ใครมาตัวบีเย็นยังจะไม่ชอบบูเลยเราจะทุบมันดาวสุลุเรดาวสุลุเรจะทุบมันตับรีตังวัฒามิอริยติสานิอาวุสะปัตติเด็กเนาะไอ้ตับรีตังสัตว์ตัวบางตัวนะถ้าจะเอาเยธาดีมาเยธาดีมาเยธินามาเยธาเยธาเยตับรีตังเนี่ยพี่โอเมเยธาตับรีตังดีตัวบางอริยปกุฏิเด็กจะทุบมันเนี่ยดีมาจะทุบมันเยลิมีนักลีรีใจโตเลยมาตรงโลดเด็กจะกระจายลูกเบ็ดเด็กจะทุบมันเนี่ยอะไรลูกพาลูกพาลูกอริยาเลยสูไอ้ตัวท่านดีอริยาติสานีเด็กอริยาติสารีกูปัตติเมียนตัวเด็กตัวท่านดีจะกระจายเนี่ยดูเดลูกเวดามีเด็กงาพยาฮอร์มูบาเดใช่ไหมเนาะอะไรอยู่เสียรู้ค่ะตัวท่านเตยเอาที่เป็นโลดกระดานยี่ลูเบ่มาตรงโลภูเลสะตัวท่านเย่สิ่งเด็กเสียรู้ว่าเสียชินโดเมงั้นเลยวินาเกะปุถุสินีตัวท่านเย่สิ่งเด็กใครมาตัวไปยังไงมุ่งชิบูเร่แล้วเด็กคนสาจัสุปุถุสินีจารู้มาใครมาบูนอเร่ฮูลูกาลาสวยฮูนูนูเนปาตัวเดทีลูกาลาสวยไล่ฮู้นู้นู้เนี่ยปาดว่าเจ้าล่ะเออปุถุสีส์อ๋อปุถุสีลมันยังเนี่ยไอ้เทมาไปดูเลยจะมารู้ดิบ่เนาะอะไรปาดว่าไหมทีกันนี่ขึ้นมาสิเลยทารีย์เชมีสุเรตรเจ้าทีมันปุถุสีสุรานี่เลดเอกุญพุ่งอะไรดีปุถุดาพิโอมาพิเดตรเจ้าเจสยามชิบุลตียามเนาะแต่ยังไม่สุดท้ายทารีย์จะมาเทมาทดลองเนาะทารีย์ชงไล่มาปุถุสินีอะมาใครมาบุญโอ้ยฮูลูกาลาสวยไล่ฮูนูนูเนี่ยปาตัวเลยทีลูกาลาสวยไล่ฮูนูนูเนี่ยปาตัวเลยปาเรลาสวยจ้ะเลยอายุเนี่ยลาสวยมาปอกามาอายุเนี่ยลาสวยมาปอเท่าไรปาตัวเลยสับบาสินปาตัวมาเลยปุถุสินลูกเนี่ยไม่ได้ปุถุสินสุดีมาบาสินเลยดูโลบาโจดาโมหะกิเลสารีมีอะไรดูปุถุสินลูกโตเนี่ยมาละโลภะพิเศษอายุนี้เนี่ยลาสวยไล่ปาตัวเพียงยง
ทอดาพี่เสียเจ้าเสียอายุเนี่ยเชิงเช่าเลยเจ้าลูกเจ้าลูกสูบีป้าทอดพี่มีเขาเด็ดละเนี่ยหม้อพี่เสียอายุเนี่ยลาสวยรอเลยมาตีบุสูบีตุ้มยาลูกงามลูกไปจ่ายทุกข้าบาเบสสูบีรอป้าทอดเด็ดเด็ดจ้าลาบ้านเนี่ยสวยเลยป้าเด็ดเบียเนี่ยสวยเลยป้าเด็ดกูลาสาระสุเรมิโอพลาเนสุเอเลปาเจเดเรฮงนุนุเนปาเจเดจังลาบาเบียกูลาสาระรีเนยิ่งใหญ่คงจ้าเลยปาชิ่งยิ่งใหญ่เลยปาเรชิ่งยิ่งใหญ่เลยยิ่งใหญ่ตัวเดสุดาอะไรจังมารูเป็นไรตัวยิ่งใหญ่เดลุตรงเนเอราวบาลุตรงเลโฮเลเวลวันลีมากูเลเวลวันนี้จังมาเปลี่ยนหน่วยนี่วิลีอากาดีลูกขอดบ่โลบะเนาะโลบะจังเลยยิ่งใหญ่เดสันดากาดีเอาล่ะเอาล่ะเล่มที่บ่าวโทษาจังเลยยิ่งใหญ่ตัวเดโทษากาดีเจ้าโตเลยยิ่งใหญ่เนปยากาดีโมหะจังเลยยิ่งใหญ่เดโมหะกาดีสูบีโรเลเวลวันปวักคีเวยุเชียเมลันลีมาทาลีปุบุนเนวีลีนุยตาเคบีบาบียาบีโนเคอะไรจ้ะทีกันนี้คิดมาสิเดเรบูดาบาดาลูมีแคมบีเมกจิบาวซาลีจะทุ่นเลยเอชาบาดากูตัวเร่ปัสซาลีจะดาวน์ดาวน์ไปเลยจานเลยบาดากูตัวเร่ปกุริสิเดเรมาไขมาอุสูราเปียวจาเรมาไขมาราบาเลสวยเพื่อบาดาดีบาดาเปียวเนสวยอะไรบาเลยงจีเจเพยงจีเจก็ไม่ใครมาด่าหาป้าเจ้าเนี่ยเนี่ยไม่ชิลูปออาแม่ไม่ตีลูปอยงจีเจก็ตัดจ้าเนี่ยกูบาลูขอเลยปีนี้เสียรูปยาโอวาระเสียรูปยาเอ็มเนี่ยมุดตุเลสีเลยตัดจ้ากูปีนี้สองมาลันเผาเมรินอแต่จะตัดจ้าเนี่ยปีนี้ดีเบลส์ปัญญาเนี่ยไม่ใช่เรตตาดีอัลเลออัมมาเรยงจีเด็ดเดอากาศที่เป็นกูยังตัวเด็ดเดบ้าโลบะโดดามัวสิจาราวเอ็งยันลีเนี่ยสาวีเอ็งทำไม่好不มาพิจารณายันลีเป็นเทมีนั่นเดียวมัวสุดีมาอัมมาอัมมาอากาศสุอาจารย์จูไม่ตีรามูละเจ้าด้านนารีเรมาโลบะจังพิจารณาเจ้าด้านนาโดดาจังพิจารณาเจ้าด้านนารีเรมาโมหะจังพิจารณาเจ้าด้านนาดีสู้สู้ไม่พูละเลิกเต้นนากูเลยมัดกูเลยมัดดิมาเลิกเต้นนาอูเลยมัดดิเลิกเต้นนากูมาเลิกเดือดจังเลยส่งส่งเบียสีไหนเนี่ยมาเลิกเต้นนาเรื่องเลิกมีรอเลยส่งส่งเบียสีไหนเนี่ยอากูเลิกส่งเชียเบียสีราเจโน่ดูบาร์เรสูบีรอเลวว่าเนี่ยก็จะเขียตามันไม่เนี่ยเนาะเกตามะยงจีเจก้ามาไข่อะไรลูกมาไข่มาละฮาร์เลยเนี่ยมาลูมิวเรมากูสิเด้อสีบัวเอียพี่สิจะคู่คู่สู้ยิ่งบาดาเปียงตัวละใครมามุ่งสิบูเลยน่าเลยวินอ๋อเกตตัวจะเป็นปกุรีสิกาโรอันลูมหัพตัวจะเป็นรียาตั้งอารีคงเปียวนี่ละตัวจะเป็นปกุรีสิกาใครมาตัวบีเลยทารีเปียวบีโรอันนี้มาตัวจะเป็นปกุรีใครมาบงกูเลยเสียบยาอุเมทารีเสียเนสกาพี่เด็ดด้วยจังเจสยามลูอะไรมาตุรันปัตะเนาะตุรันปัตะสุเรปกุฏิยาวหาเรเมียสวาพยาตุฏิยาหอเรพยาฏิยานายนตัวท่านเป็นพี่ตัวเรเด็กตัวท่านเป็นพี่เดชาลีบาตีตัวรับบ่เดชาลีบาอุตีตัวบีตัวท่านเป็นพี่ตัวลูเรเมียสวาพยากะตุเองานี่เปลี่ยนจัวตัวเรเมจางเกมเมียสวาพยาตันจันเนาะมันน่ะก็พันเซนไปตัวเองกูยောက်ล่ะดิพญายောက်ส่งท่าเลยมันน่ะก็บอกดิตุรันบัททะยีดิงากุณะก็ฮ้อเกเรเตียมาณีโลดิงาคู่เปลี่ยนเปลี่ยนคู่เปลี่ยนฮ้อจินโลลาเกเรโลบอกดิงาอนิสสโลบอกเกเรดิตะเกรอนิสสหมอบพูดิอนิสสทุกข์โลฮ้อเกราเลยทุกข์หมอบพูทุกข์เลยสิณีดีเรสุราเปลี่ยนพี่รอเปียวจินหลุลาดาเด้ตํามปกุซูยินเนาะพญาโกไรลาเปียวณีเด้ลูตุสิทธิ์แท้มาติสิบิยิ้งใหญ่ตวามาเบ้อะหรามาเสจิตเทยมาตมโนนอกรุบ่เนาะหุล่ะแลไม่ติบ่าวเนาะหุเด้มะล่ะอารุเยเลซาอัดเด้เสียจี้เยสกาเบ้สุเปียวเนาะมาเด้
ดาบิเมโกบายเนโกบายตีเนอยู่ยะเมลุตินท่าเรหอบูล่ะเอดาจอกบาเดเลตอดาบันปกโกผิดลุเรคัดตินเนเมเมไลเตเรพยาสุราเรสกาโอบลาวมะเลมะเปียวดัดพูเรง้าสีลาเปียวเนราบะดูเลลุเมไลเตเรมันเนผิดเนราป้อเรมันเนกะพยาหยองซอมบีตูรันบัตถะโกลาปี้รอสันดาเรตุรันบัตถะกาเรมันเนตมันเนป้องยาทองลาပြောราเรางาใส่มาตรงลงมาหมอบูเดงาหาไขเมยตวเรปกุอะราอะตันปกันปิยอบ่นออะราပြောไล่ติเดแกอะราลีติธรรมเมษีรัวดีสาไปแกบีมาลีดิโลลีเนาะไลน์ลีกุโลลีตาပြီးတော့ดาพุทธตาเวเจ็ดเสียมရှိน้าเลยพี่เนาะเจ็ดเสียมရှိบีหน้ามาบาลีโดาวน์ไลน์คลีดิโลตาทาပြီးတော့เบดีมากูอ่ะกูชีบอบุหุตุตานี่นอกไปนี่จ้ะธรรมะไม่ชื่ออลุติอันตรายยาบาบีอ๋อกูမျိုးกูเทตามาดิรัตนะตุอเนชุกกูเนาะหูซัมโบเอรี่วินจินเนี่ยปกกูริเปลี่ยนตินไปบาอองไปด้วยตีเนี่ยคาใจดาลีริชิ้นปะหลุยาล่ะบ่เนาะเกเกดิเบกกูเซปามินตอดะบันปกกูเยเด้อยีตวยหาไขมาตวบีเด้ตัฏฐาเตยาไขเมยตวบีเด้ไขเมยตွားတယ်နှစ်သက်เสียရဲရနာဟာအင်မတန်မှတန်ဖိုးရှိလာပါတယ်တဲ့အီမန်သောသစ္စာစကားကိုဆိုရခြင်းကြောင့်တတဝါတွေချမ်းသာကြပါစေတဲ့ကိုရင်တစ်ခုပြီးသွားပြီเนาะဟုတ်လားဒါလေးတွေကိုကျမမှတ်စုလေးပြန်လုပ်ပေးမယ်เนาะအခုတော့ဓမ္မမိတ်ဆွေတို့ဖတ်တာကဲနောက်တစ်ပိုက်သွားမယ်အဲ့ဒါဒီနံပါတ်၄အပိုက်ဖြစ်ပြီပေါ့ခုပြီးသွားတာဘယ်နှစ်ပိုက်ရှိသွားပြီလဲဆို၃ပိုက်ပြီးသွားပြီပြန်ပြောအောင်နံပါတ်1ကအရိယပုဂ္ဂိုလ်၈ယောက်အစုံအပြည့်လေးစုံသောတန်ခါခုံကြီးနံပါတ်2ကနော်ဟိုအရိယတဲ့မှာမှယဟန္တာပုဂ္ဂိုလ်တို့ရဲ့ဖလတမဘဝင်စားတာနဲ့ပတ်သက်ပြီးတော့ငွေကြေးတွေကုန်စားကုန်ကြခြင်းမရှိဘဲနဲ့ငြိမ့်တဲ့အငြိမ့်တဲ့နိဗ္ဗာန်ကိုဝင်စားနိုင်နေဆိုတာပြောသွားတယ်အခုနံပါတ်3မှာကြတော့သောတာပန်တယောက်ရဲ့ဂုံကြီးကိုပြောပြီဟုတ်တယ်လားအဲ့ဒီသောတာပန်တယောက်ရဲ့ဘယ်ဂုံကြီးကိုပြောလဲခိုင်ခန့်နဲ့เนาะဟလာစိတ်ဓာတ်ရှိတဲ့သောတာပန်ရဲ့စိတ်เนาะသောတာပန်ရဲ့စိတ်ဓာတ်ကိုသူပြောသွားတာဖြစ်သွားပြီကဲနံပါတ်4ကလေသောတာပန်မှာပဲဒါကြောင့်ဘေးမှာသောတာပန်ရဲ့နံပါတ်1ဂုံကြီးဖြစ်ပါတယ်เนาะဂါထာနေနဲ့4ယောက်4ခုမြောက်ပေါ့ဒီနေရာမှာလက်သေးခွင်းလေးဖွင့်ပါမယ်ยีอริยทิสสานิวิบาวยันติกัมปีระปิญญีนะเนาะปิญญีนะปัญญีนะလို့မဖတ်အောင်ညာကြီးဆိုရင်ညာလေးနှလုံးဆင့်မှာညာလေးနှလုံးဆင့်ဆိုတဲ့အတွေ့ဒီနေရာမှာညာလေးတစ်လုံးပေါ်အသက်တင်လိုက်တော့ပါဇော်ရေးညာလေးသက်ပင်တဝေထုညာလေးညေးဒါကြောင့်ปิญญีนะกัมปีระปิญญนะตุฑีติตานี่ละตะกวนเป็ดบานาวตะไบลาเมเกยสาปิติหွန်ติบุตันปมัตตานะดิบวนอัตถมมาดิยันตีเนาะดีผัดตาริบาริสะโลม้องนี่อะเทศไสกะจมารุรัตนะตุปยิตรริมาจมารุตินบีบาบีดาริธรรมเมษวยรุเปลี่ยนมีอะเทศไสตีเจนนาเลียงจี้ไลบารอเนาะดีมาอะเทศไสมาเปียวบุปุโสลุยาองนี่เวจมาเปียวบาเมเกยจี้อาอิฑันปิตังกีรัตนะปณีตันเอริมาอิฑันปิตังกีลุเปียวเยอีตอดะบันตังกาอีလို့တွားမယ်ဟုတ်ပြီเนาะတောဒะဘံတန်ဃာဤရတနာယတနာဖြင့်နှစ်သက်ဖွဲဂုံရည်သည်ပဏီတံထူးမြတ်လာပါဘေးသည်ဒါကြောင့်ဤဒံပိတန်ကေဆိုရင်ဒါလည်းတောဒะဘံယထိန်ဒခီလောအပိုက်မှာလည်းဤဒံပိတန်ကေဆိုရင်တောဒะဘံเนาะရေတုပ်ပိယုတ်တာမနတ်တာတန်လီနဂါထာမှာဆိုတော့ဤဒံပိတန်ကေဆိုရင်ယဟန္တာတန်ခါရောဟိုအပေါ်မှာရေပုဂ္ဂလာအထတတံပတ္တထာဆိုရင်ဤဒံပိတန်ကေဆိုရင်အရိယာတန်ခါရောရှေးရောက်အစုံအပြည့်လေးစုံအဲ့လိုလေးမှန်မယ်เนาะဓမ္မမိတ်ဆွေများကဲဒါကိုကြည့်ရအောင်အဲ့ဒီမှာတဲ့သောတပန်မှာဆရာတော်ကဘုသူတ္တပြောတော့မယ်တဲ့သောတပန်ပုဂ္ဂိုလ်က3မျိုးရှိတယ်လို့စပြီးဆိုရင်ကြည့်ရတော့မယ်เจียรีเนาะเจ็ดสาสบาบีเอกบีซีตอตะบันออกตะไผ่มาจีนก
กลังกลาตัวจับเนบตัวแต่เด็กขัดดูประมาตัวจับอาบีร์มากรรมฐานใบมาเจ็บปีตาพิบาร์เลยไม่เจอดีเลยโอ้มาเตียดีเลยทำไมไม่สวยมีอะไรที่อันนี้เจียมบาลุเสียรู้ชื่อมีสูเรก้ามีคนทุลุยาตัวปีนั่นเลยวินาเอกาบีซีเอกาสุรวันติบีซีสวาบีซาบีซามิวสิกพามิวสิกเลยปฏิบัติมิวสิกต้องเทน้องท่านจ้าเอกาบีซีตัวจับไปนอกจากจะบอกว่าเป็นเจนเดอร์นอกจากปฏิบัติมิวสิกจะคู่ชินีโอเมเรจะบอกว่าปีเนเปนปรีเนเปนวินเซนตัวเมเอริตัวจับไปกูเอกาบีซีตัวจับไปรู้ตรงเลยน้องที่บอกว่าตัวจับไปผิดตัวไปเบื่อตัวไปปฏิบัติมิวสิกจะคู่เจนเนปีเนนอกจากบอกว่าไม่ใช่ว่ายังน่ะผิดตัวมาถ้าสุไอปฏิบัติมิวสิกสาธิตชีวิพาลามเนี่ยสมเลยสารามรณะเนี่ยตีมาถ้าไม่แม้ตีปีนอกจากบอกว่าไม่เจนทบุเรยังน่ะผิดตัวเราสรุปเลยปรีนิพันธ์วินเซนเนี่ยตัวจับพันเราเอกาปีสีตัวจับพันเนี่ยนอกจากเช่กอลังกอลาตัวจับพันเนี่ยอันนี้ส่งกอลังกอลาสุราเนี่ยบอกว่ากันนี่ปีโตชาวบัวใจอาบัวจะคู่กันเนี่ยจะคู่กูกูปีโตมายันน่ะพี่ปีปรีนิพันธ์สามเมื่อกอลังกอลาตัวจับพันสุยนับว่าเนี่ยปรีนิพันธ์สันตัวอะไรสินายเถอะต้องบอกว่าเนบีปรีนิพันธ์สันน่ะสินายเนลีบว่าเนบีปรีนิพันธ์สันน่ะสินายเนงาบว่าปรีดันเนมิวสิเนบีรอปรีนิพันธ์สันน่ะสินายเถอะอเมียสุชาวบ้านเนบีปรีนิพันธ์สันน่ะสิบาเมร์สิเนโนดากูคุณากะชาวบ้านเนบีปรีนิพันธ์สันเนเอกาปิสิตัวจับนี่การนี่ชาวบ้านนี่มีปรีนิพันธ์สันเนกอลังกอลาตัวจับเกษมนาวตะคือว่าตัดตัดตัดส่วนบาปใช่ไหมคนนี้บอกท่านจังตัดเด็กขัดจูประมาตัวจับเนี่ยบอกว่ามาลองส่งคนเจียงเอที่พี่บีเรนเอามายันน่ะพี่บีปรีนิพันธ์สันเนปกุบาร์ใช่ไหมนาวท่านส่วนเลดเอกุนลีไปเลยตัวจับเป็นเป็นมิวติงเกียร์เลยส่วนเสียรัวต้องมิวจังเสียมาเลยเกิดมาไม่สวยมีเส้นสาวบอกว่าจะแสดงได้ยามาจะบอกว่าเนบีเย่จะบอกว่าเย่ขณะปฏิบัติสาธิตยาบีโอนาตีกันลุตัวร้อนเนบว่าเนชาวบัวเนบีปฏิบัติโอนาตีกันลุ่มเองคนเนบว่าเนบีลุ่มเองส่วนเบียอักงส่งพิมเลยบอกว่าเนี่ยละก้าวมาเนี่ยละก้าวมาเนี่ยละก้าวมาบอกท่านจังเอกาบีซีตัวแต่พันอันเนี่ยซาตัวแต่พันลุตงเนี่ยเนบว่าเนี่ยชาวบัวอันเลสซาตัวแต่พันลุตงเนี่ยแต่จะเข้าดูคนเนบว่าเนี่ยบีโรบรีนิบันสามีตัวแต่พันอันเนี่ยซาตัวแต่พันลุตงเนี่ยท่านจังตัวแต่พันดีเดมาอันเนี่ยซาตัวแต่พันแต่ยังเกี่ยงยี่ลีเนี่ยติสาสุปยามาเรถ้าจังเสียรัสเสร็จเนาะทีเนียมาเรเนาะทีเนียมานับตัวแต่เด็กขัดจูประมาตัวจับแบงกูหัวจับปัสทีเนียสับเป็นยาวเบี้ยวมาเลยอะคูเรดนาตุมาลูกเบี้ยวละใช่ไหมเนาะทีเรดนาตุมาแต่เด็กขัดจูประมาตัวจับแบงสุเรตัวจับแบงนี่เดมาอันยันซาตัวแต่พันลีจังพิมเอร์ใช่ไหมเนาะก็เออเซมเซบีสามาจิไลยินที่มาจิไลอ่ะเนาะอริอันยันซาถ้าสูที่ตัวแต่พันอ่ะพาเลยพี่น้ามาเองที่มาตัวแต่พันจังไม่พูดละนับหนึ่งเออที่เนี่ยมาจะมาไม่สวยรู้ว่าพาลียิบุลูเลสุยที่ตัวแต่พันมาเป็นตัวจับเลยสักทีเลยอ่ะแต่ตัวจับได้ยาวเย่นับหนึ่งน้อตัวจับได้ยาวเย่คงยังจำเป็นไหมเป็นตัวจับเลยส่วนตัดตั
กาจีลีเนี่ยเสร็จเนี่ยแต่เด็กขาดูปรมะโตจาพันหรือชีไลปาท่านนับหนึ่งท่านสุยินบอกว่าจะทิ้งจากคิโลถ้าวัยติจดติยาสุราเลยโตจาพันหมดละอันนี้โตจาพันเป็นโตจาพันต้องมีลงเงินกงเงินบ่เสียมีเนาะบอกว่าเนาะอยู่เยลีมีนาลีมีมองได้นี่เปล่าใจใจมาตรงลูกเด็กจะกระทำนี้เนี่ยดูเรตโตจะแบนสุราต้องมีจะลงเปล่าละไอ้ที่เทกามาหนึ่งพันนี่ก็อันยันซ่าแต่จะขัดทุบประมาณโตจะแบนละสักเจนี่ละสักเจนี่ละน้องสามีเวทแม่นี่ละดาวกูว่าสุรมาเลยน่าเลวีเนาะแต่จะดีเนี่ยมาหนึ่งพันโตแต่จะขัดทุบประมาณโตจะแบนกูหอมมาปาร์เลยไอ้ที่มาสามีเล็กได้คนเปลี่ยนสั่งกัมบีระปิญญาเนี่ยกัมบีระปิญญาสวาลีอย่างกว่ากูไล่ตาทาบ่เนาะกัมบีระปิญญาสวากัมบีระสวาเน้นเนระลีเนตตาปิญญาสวาเนียนบ่เนาะถ้าจะกัมบีระอโลลีเนเดอติญญาสีเดปดูเลเนี่ยสวาพยาถ้าจะกัมบีระปิญโยสวาสักลงต้นหน่อยไหมเนาะအဲ့တော့ကံပိရပညာဆိုဘသူ့ကိုပြောတာလဲလို့ပြောရင်မြတ်စွာဘုရားကိုခေါ်မှာတဲ့ဒါကြောင့်ကံပိရပညာဆိုတာအလွန်လေးနက်တဲ့အသိဉာဏ်ရှိတဲ့မြတ်စွာဘုရားကိုပြောမယ်တဲ့မြတ်စွာဘုရားရဲ့ဉာဏ်ကဘာလို့ကံပိရဆိုတဲ့စကားလုံးထဲ့တာလဲဆိုရင်တမ္မအပေါ်ယံသိတဲ့ဉာဏ်ညုံမဟုတ်ဘူးတဲ့အလွန်နက်အလေးအနက်နက်နက်နဲနဲထိုးထွေးသိတဲ့ဉာဏ်မျိုးဖြစ်လို့တဲ့ကံပိရပညာလို့ပြောတာနော်တဲ့ဒါကြောင့်လေးနဲ့တဲ့အသိဉာဏ်ရှိတဲ့မြတ်စွာဘုရားကိုဘာလို့ပြောမလဲကံပိရပညာဆိုရင် question ထုတ်လို့ရတာပေါ့မြတ်စွာဘုရားဤအသိဉာဏ်ကိုဘလို့ပြောလဲကံပိရပညာလို့ဟောပါတယ်အလွန်ဟလာအပေါ်ဉာဏ်ဉာဏ်မျိုးမဟုတ်ဘဲနဲ့အလွန်လေးလေးနက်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 နေနေထိုးရင်းသိတဲ့ဉာဏ်မျိုးရှိတဲ့အတွေ့ဂံဘီရပညာရှိတယ်လို့ပြောပါတယ်နော်မြတ်စွာဘုရားမှာရှိတဲ့ဉာဏ်တော်တွေကိုချီးကျူးရင်အများကြီးပဲရှိတယ်အလုံးစုံကိုသိတယ်လို့ပြောခြင်းဘာဉာဏ်လို့သုံးလဲနော်အလုံးစုံကိုသိတဲ့ဉာဏ်တော်ကြီးရှိပါတယ်လို့ပြောရင်ဘယ်ဉာဏ်တော်ကြီးပြောမလဲသီယံမံကမကြံရအောင်လုံးဝစုံလင်အကုန်မြင်အဲ့ဒီညံပေါ့ဘယ်ညံကြီးလဲတပိညံတော်အစွမ်းဒီအလုံးစုံကိုသိပါတယ်ဆိုတပိညူတာညံအင်မတန်လေးလေးနဲ့နဲ့သိပါတယ်လို့ပြောရင်ဘာညံတော်လဲဂံဗီရပညာရှိတဲ့ညံပေါ့စသည်ဖြင့်သိလာမယ်နော်ကဲတော်ပြီအဲ့ဒီမြတ်စွာဘုရားကလည်းဘာလို့မှလဲသူဒေတိတာနေတဲ့ကောင်းစွာဟောထားတယ်ဒေတိတာဆိုဟောတယ်သူဆိုရဲစကလုံးပိုင်းကောင်းတာပေါ့ဒါကြောင့်သူဒေတိတာနေကောင်းစွာဟောကြားတယ်ကောင်းစွာကဘာကိုပြောတာလဲကောင်းစွာဆိုတာဘယ်ပါဠိကိုပြောတာလဲသူလေးကိုပြောတာပါရှင်းလားဟောကြားထားတယ်ဆိုတာဘာကိုပြောလဲဒေတိတာနိရပြီနော်ဒါကြောင့်သူဒေတိတာနိကောင်းစွာဟောထားတယ်ဘာတွေကိုဟောခဲ့တာလဲတဲ့အရိယသစ္စာနိအရိယသစ္စာတွေကိုတဲ့ဒါကြောင့်အရိယသစ္စာနိဖယားရှင်ကောင်းစွာဟောတဲ့အရိယသစ္စာတွေကိုတဲ့စစွာဦးတရားဥဒ္ဓမစကြမှာဟောဖယားရှင်ဒီနော်သစ္စာ၄ပါးကိုကောင်းစွာဟောရဲ့လားဟောရလေဣဒံပိဒုက္ခဣဒံပိဒုက္ခအရိယသစ္စံဆိုပြီးတော့ဟောရလေဟုတ်တယ်လားဇာတိပိဒုက္ခစရာပိဒုက္ခဗျာတိပိဒုက္ခမရဏပိဒုက္ခံပိယေဟိဝေပယောကောဒုက္ခအပိယေဟိတံပယောကောဒုက္ခယံပိသန္နလဘတိတံပိဒုက္ခံတံခိတ်တိနာ
ปิสุปาระเนี่ยขันธ์ทุกข์สุวิทุกข์ติสากุเตียนานิเตปิสาวกิงาอุกุกังสวามโหเกปุลาฮอบีโนตมุริยติสาสิเยจามันตโบสุเรตมุริยติสากุเลมโหเกปุลายายันตานาปนุปวิกานันทิรากะตหะเกตาตัตระตัตระบินันทินิเตยทิตังกามะตนาบวะตนาวิบวะฮ้อเกล่าฮ้อไล่ตาลิไอ้หลูฮ้อเกเรไอ้หลูฮ้อตะบดุมามาจาเกบูลิงาพยาติเลเรไอ้หลูติสสา4บาเตยาริโอชีกะเลมาจาเกเรอตรจองไม่ติเตเรอตรดาวงาพยาผิดกูไม่อยากพูเรไอ้หลูติตวาเรเฉิงอะซะปินสะวะกิงงาโฮเกเรอตรกัมภีระปิญญนาตุฑีติฏานิเนาะดาวฮ้อร่อมเตอริยะติสสานิအဲ့ဒီမြတ်စွာဘုရားဟောထားတာဘာတွေဟောခဲ့လဲတဲ့ကောင်းစွာဘာတွေဟောခဲ့လဲတဲ့အရိယသစ္စာတရားတွေကိုတဲ့ဘာဖြစ်လဲသောတပန်တယောက်ကဥဥဖျားဖျားသိတယ်မဟုတ်ဘူးလားဒါကြောင့်ကျမတို့တီကာကျော်တို့ဘာလို့မှသင်ရလေလီသောတပန်ဟူသောအရိယမဲ့ရေအလင်တို့အာပန္နရှင်းဥစွာရောက်ရှိတဲ့ပုဂ္ဂိုလ်ကိုသောတပန္နသောတပန်ပုဂ္ဂိုလ်လို့ခေါ်တယ်အရိယာတွေထဲမှာဘယ်ပုဂ္ဂိုလ်သည်အရင်ဆုံးသစ္စာလေးပါးကိုသိခွင့်ရတာလဲယဟန္တာနောက်ဆုံးမှသိတာလေသောတပန်သည်ရှင်းဥစွာသိတာမဟုတ်ဘူးလားအဲ့ဒါကိုသူ့ရဲ့ဂုဏ်ကြီးကိုပြောတော့မှာဒါကြောင့်ဒီအရိယသစ္စာနိအရိယသစ္စာတို့ကိုဘလို့တိတာလေသောတပန်တယောက်တည်းတဲ့ဝိဘာဝယံတည်းတဲ့ထင်းထင်းရှားရှားတိအောင်သစ္စာလေးပါထင်းထင်းရှားရှားတိအောင်မိမိတန်တန်မထင်းရှားလာအောင်တည်ရှိလာအောင်သောတပန်အရိယာတို့သည်ကြိုးစားထားကြတယ်တဲ့ဝိဘာဝယံတိကြိုးစားထားကြတယ်တဲ့ဘလို့လေအရိအရိယာသစ္စာထင်းထင်းရှားရှားတိအောင်ကျွန်တော်တို့ရောမသိဘူးလားဒီတဲ့မယ်မိမိတန်တယ်မှာထင်ရှားလောက်ကိုယ်တန်တယ်မှာတော့မထင်ရှားပါဘူးတိတ်မထင်ရှားပါဘူးဟုတ်လားဒုက္ခသစ္စာဆိုတော့ဆေးရည်ကြီးအမှန်သဘောတော့နည်းနည်းတော့သိလာတယ်လေရိတ်သားတွေဝင်တိုင်းတရားတွေအထုတ်လိုက်ဒုက္ခရဲ့သဘာဝကောင်းကောင်းမသိဘူးလားအဲသိလာတော့သမှုရိယလေးလေနည်းနည်းတော့သိတယ်မပယ်နိုင်ဘူးသိတော့သိတယ်မပယ်နိုင်ဘူးချစ်ချင်းနေရှိနေသေးတယ်ဟုတ်လားတွေ့တာတွေမလျှော့နိုင်သေးဘူးတရှိတွေပေါ်မှာတွေ့တာရင်လေအတုပဘာဝနာတဲ့ဟိုအတုပတသက်ချစ်တာတသက်တဲ့မဲ့ရာဝတ္ထုတွေကြရင်တာဝကာလီကအခိုက်တန်လေးပဲအိိဆာတင်ညာရှုတီတော်တီတယ်နော်တီတော်တီတယ်နော်ရှိအောင်နော်မကျက်ကျမတို့ကမိမိတန်တန်မှာထင်ရှားတီလာအောင်ဟာလာတီရှိလာအောင်စူးစမ်းနိုင်လားစူးစမ်းနိုင်သေးဘူးတဲ့တောတဗံကတော့ဖျားရှင်ဟောထားတဲ့ငဲ့နေတဲ့ညံတို့ရှိတဲ့မြတ်စွာဘုရားရှင်ဟာလာကောင်းစွာဟောတဲ့အရိယသစ္စာတွေကိုတဲ့ချင်းချင်းရှားရှားသိအောင်နဲ့မိမိတန်တန်မှာတီအောင်နဲ့တီရှိအောင်ကြိုးစားထားကြပါတဲ့တဲ့ဒါဆိုရင်သောတပန်ဖြစ်ရင်သစ္စာလေးပါးကိုသိပြီးပြီလားသစ္စာလေးပါးကိုသောတပတိမဲ့အလျောက်တော့သိပြီးပြီတဲ့အဲ့ဒီသိပြီးတဲ့သောတပန်ဒီတဲမှာလေးတဲ့အညံဆုံးအကြောင်းပြောမယ်တဲ့မြတ်စွာဘုရားဟောထားတဲ့သစ္စာတရားတွေကိုတဲ့မိမိတန်တန်မှာထင်ထင်ရှားရှားမျက်မှောက်ပြုထားတယ်လို့ဒီလိုပြောတာနော်တဲ့သစ္စာလေးပါးကိုပိုင်းပိုင်းနိုင်နိုင်သိထားပြီးပြီလို့ဆိုလိုတယ်တဲ့အဲ့ဒီသစ္စာလေးပါးကိုပိုင်းပိုင်းနိုင်နိုင်သိထားတဲ့ပုဂ္ဂိုလ်ကဘယ်သူလဲဆိုရင်သောတပန်ပုဂ္ဂိုလ်ပဲတဲ့ကဲကျမတို့အကြောင်းပြောကျမတို့တွေပုထုဇဉ်တွေကတော့တဲ့တုတ္တမယဉဏ်နဲ့သိတော့သိမှာနော်တဲ့ကျမတို့သိတာဘာဉဏ်လဲတုတ္တမယဒါကြောင့်သိုံနဲ့မပြီးသေးဘူးရှင်းအောင်ကြည့်ရမယ်ဆိုအခုတက်နိုင်သလောက်နော်ပฏิပတ်တရားတွေလေကျမတို့နိုင်စွမ်းသူကြီးအထုတ်မနေကြဘူးလားနော်ဟိုသိုံလေးသိထားရင်နွားចောင်းသားလိုပဲဖြစ်မှာပေါ့နော်သူများနွားအငှားចောင်းပြီးနွားတို့ရဲ့အရာတောင်မခံစားရဘူးဒါကြောင့်နွားပိုင်ရှင်ဖြစ်အောင်ရိတ်တာတွေဝင်ပြီးတရားတွေစမ်းနိုင်တဲ့လောက်ကျွန်တော်တို့တွေအားထုတ်ပါတယ်ဟုတ်တယ်လားအားထုတ်တော့နည်းနည်းပပတော့သိပြီမဲ့ညံနဲ့ပိုင်ပိုင်နိုင်နိုင်နော်မသိသေးဘူးဟုတ်ပြီနော်အဲ့တော့သ
พุทธศาสนาการเสียรพยาไม่บีบานเดียวตุตาเมียนเนโรติเมนอเรบาเดลเลดจุยอาชูเดภาวนาเมียนเนติสาลีภาโกปายปายนายนายติรามโหภูเรตอระระพีติสาลีภาโกตะบายเนติดาลาตะบาสีติดาลาရှင်ตะบายเนติจมารุริยาติดาบลูติเนเลทุกข์อาจารย์ลีตีไล่เฮ้ตมุตยาสว่าไม่กล้ามุเฮ้สิงเยจองอมันทนลีตีไล่ตียาลีอ้าถုံနေတဲ့ချိန်မှာโลภโทสะလေးငြိမ့်နေတဲ့သဘောလေးကိုเนเนตีไล่ตีละตมารีปัญญาလေးကိုปွားတဲ့ချိန်မှာปွားတဲ့ချိန်လေးปွားไล่တစ်စခန်းโอ้မပြီးသေးဘူးဟုတ်လားเอ๊ะဒါကြောင့်ပိုက်ပိုက်နိုင်နိုင်ตีတာမဟုတ်ဘူးတဲ့အဲ့ဒီလို့ตีထားတဲ့โตฏฐဘံတူอ่ะဘယ်โตฏฐဘံအကြောင်းလဲဒီနေရာမှာโตฏฐဘံ3ဆိုရတဲ့ကတတခတုပရမဆိုတဲ့ခொနဘဝပဲပฏิတန်ဒီနေတော့မဲ့သောတာပန်အကြောင်းပြောမှာဒါကြောင့်ဒီသောတာပန်တူဟာဆိုရင်ဘာပြောတာလဲတတခတုပရမလို့မှတ်လိုက်ပါတော့ရှေ့မှာပြပြီးနားလည်ပြီနော်အဲ့ဒီသောတာပန်တူဟာတဲ့ကိန်းစာပိတေဟွန်တိဘုဒ္ဓံပမတ္တာတဲ့အဲ့ဒီမှာကြည့်ရအောင်အဲ့ဒီသောတပန်တူဟာအဲ့ဒီသောတပန်တူဒီဘယ်သောတပန်လဲဆိုရင်နော်တတ္တခတုပရမသောတပန်ဟုတ်လားဒါဆိုရင်အရှိကြီးရေးတောင်လဲလိုက်ရေးကြရမှာနော်တတ္တခတုပရမသောတပန်ဆိုဘယ်နှဘဝပရိသတ်နေနေဦးမှာလဲခொနှဘဝအဲ့ဒီသောတပန်ဟာတယ်ဆိုအဲ့ဒီသောတပန်တူဒီပါဠိမှာလေဘေယာနဲ့ညွန်းလဲဆိုရင်တေဆိုတာနဲ့ညွန်းနေရှင့်တေအပေါ်မှာပါပြီးတယ်ဆိုကြောင့်တေဆိုတာထိုးဒီတတ္တခတုပရမသောတပန်တူဟာတဲ့တန်တရာဒီမှာသားတွေတမီးတွေစီးစွားဥစ္စာဒီနဲ့အလွန်အလွန်ပျော်နေစေဦးတော့တဲ့ပျော်နေတယ်ဆိုရရမေ့လျော့နေတာကိုဆိုလိုတယ်ဒါကြောင့်အလွန်အလွန်ဆိုတာဒီဒီပါဠိမှာဘုတန်လို့ဆိုလို့တယ်ဘုတန်စွာအလွန်အကဲသားတွေတမီးတွေစီးပွားဥစ္စာတွေနဲ့အလွန်အလွန်ပျော်နေတယ်တဲ့ဘုတန်ဘုတန်ပျော်နေတဲ့အချိန်မှာမေ့နေတာမေ့နေတာကိုပမတ်တာတဲ့ဒါကိုဆိုလို့တယ်ဒါကြောင့်ဂိဉ္စာပိဆိုတာဇေဥတော်လို့ဆိုလို့တာကိဉ္စာပိကိဉ္စာပိတေဟောတိဘုတံပမတ္တံဘုတံဆိုအလွန်အကဲနောသာသမိစီးပွားဥစ္စာတွေနဲ့စီးစိမ်ရွတ်ပြီးတော့ပမတ္တာမီလီယံဇေဥတော်တရားမေ့ပါမေ့မေ့နေပြီသို့တော်တဲ့ပါတယ်နာတေဘဝံအထမမာဒီယံတိတဲ့တေဆိုတာအဲ့သောတာပန်ကိုပြန်ညွှန်းတာအဲ့ဒီသောတာပန်ဟာတဲ့နော်ဘဝဆိုတာဘဝအထမဆိုတော့ရှစ်ကြိမ်မြောက်ဘဝကိုတဲ့ဒီမှာမာဒီယံတိအမလေးဘဟုတုတ္တလေးရလေကျမလေးပြောချင်တာနော်ကိုတိသွားရင်လေကိုတိတယ်လို့သိစေချင်တာနာတေပဝံအထမမာဒီယံတိဒါပဲအဲ့ဒါမှာပါဠိမှာနည်းနည်းလေးတွေဘုဒ္ဓတလေးတွေပါဒီမှာမာလေးရှိပါတယ်သင်ခဲ့ပါလေခဏခဏလေးပြောဖူးပါတယ်မာလေးတွေ့ရင်မာလေးဆိုတာတေးသေးတင်ရဲ့အရဲ့ပေါင်းပါလေဟုတ်လားရှင်အဲ့ဒါဆိုရင်တေးသေးတင်လေးကဘဲပေါ်တင်လင်းရှိရစလုံးလေးပေါ်တင်ပါလေတင်လိုက်ရင်မနေရာမှာဘာကျန်ခဲ့လဲအလေးကျန်ရခဲ့တဲ့အတွက်မနေရာမှာကျမတို့ကအလေးထည့်လိုက်ရင်အာဒီယန္တိဖြစ်သွားပါလေဟုတ်ပြီနော်ဒီမှာအာဒီယန္တိရှင်းလားရှင်ကဲအဲ့ဒီမှာတေဆိုတာကဒီ
โตจ้าพันปุกกูหาเลยคุณน่ะก็เป็นลูกโตจ้าพันเลยเคยสาบีเดฮันตีพุทธันปะมัตตาเลยตาเรตมีเรศีวาอุสาเรเนอลอนเปียวอลอนอลอนเปียวปีจ่อปะมัตตาเมนีเรเรเมนีเซอุนอเรพวงอัตมันอะริโตจ้าพันตีเรพวงอัตมันเนศีคุเมียวสิกขุเมียวบวะโกเตอาดิยันปิสวาอยู่เด้เตนาลีเนี่ยเนเกให้ดีมานาลีเนี่ยเทไล่ได้เดรซานาอาดิยันดีเตชิเจ๋ยเมียวบวะโกอยู่ยุไม่ศีรอเตหละตาฤตมีฤซี้เซ็งนี่เนี่ยอลอนอเกเปียวปี้รอเมเนเสกูเนเสกามูเรตตะคัตตุปรมาโตฏฐะภันสว่า9เจ็งปริตันนี่ณีบีนอกบวาไม่ရှိတဲ့အတွက်10เจ็งမြောက်ဘဝကိုယူယိုမရှိတော့ဘီတဲ့เนาะဘလောက်အားကြဖို့ကောင်းလဲเนาะကျမတို့ကဘယ်နှเจ็งမြောက်ဘဝယူရအောင်မှာလဲဟာလာအများကြီးdefinite ကိုပြောလို့မရဘူးအဲ့ဒီတတ္တခတ္တုပရမသောတပန်အញ្ញံဆုံးသောသောတပန်သည်သားရီတမီးရီစီးစိမ်ဥစ္စာရီနဲ့အလွန်ကဲမေ့လျော့ပြီးတော့ပျော်ပြီးတော့မေ့နေစေကမူတဲ့စစ်ကြိမ်မြောက်ဘဝကိုယူယိုထုံးစံမရှိစောကျမတို့ကရောသားရီတမီးရီစီးစိမ်ဥစ္စာရီနဲ့အလွန်ကဲပျော်ပြီးတော့မမေ့ဘူးမှန်လားမေ့နေတာမေ့နေတော့ဘယ်ဘဝပြန်ယူအောင်မှလဲတီးဘူးလေနော်မှားလိုက်ရင်အောက်ဆင်းမယ်မှန်နေအပေါ်တက်မယ်ဟုတ်တယ်လားဒါလေးပဲနော်ဒါမှမဟုတ်လဲဒီဘဝလူပြန်လူဘဝပြန်လာရင်လဲဒုံရင်းလေးပဲအာမမခံနိုင်ဘူးတဲ့ရှင်းပြီနော်အဲ့ဒါလေးနားလည်ပြီနော်ဒီပါဠိလေးကဲဒါကိုဆိုလိုပါလေဒါကြောင့်နာတိဘဝံအထမံဖြစ်သွားတာအထမနေအထမံမာလေးနေရာမှာအာလေးထဲတော့အာဒီယံပီရှစ်ဘဝမြောက်ဘဝဆိုတာပါလေရှစ်ဘဝမြောက်ဆိုတာအထမံဘဝဘောရှစ်ဘဝရှစ်ခုမြောက်တတ်တက်ခတ်တုဆိုတာခုနှစ်ပဲရှိရမှာလေရှစ်ခုမြောက်ကိုတဲ့အာဒီယံတိအာဒီယံတိဆိုတာယူတယ်အခုအာဒီယံတိနဒီမှာနအာဒီယံတိဘယ်တော့မှမယူတော့ဘူးတဲ့ရှင်းပြီနော်ကဲရှိခုမြောက်ပဋိသင်္ဍေကိုမယူဘူးဆိုတော့တဲ့ခொနဘဝဒင်ပဲစခန်းသိမ့်လိမ့်မယ်ပေါ့တဲ့နော်ရှိခုမြောက်ဘဝမှာပဋိသင်္ဍေမနေတော့ဘူးတဲ့ခொနဘဝနဲ့ပဲဘဝကိုအဆုံးသတ်မဲ့ပုံကိုယ်တွေတဲ့ဘလောက်ဖဲပျော်နေနေခொနဘဝတဲ့မကြော်တော့ဘူးတိတ်ကြည့်ညို့ဖို့ကောင်းတဲ့အပိုင်းတွေလာပြီသောတာပန်တွေရဲ့ဘဝကျွန်မလိုင်းတာထားဆိုလိုက်တန်းထားတာနော်သောတာပန်တွေရဲ့ဘဝဟာကန့်တက်ပြီးသားဖြစ်သွားတယ်တဲ့ဘဝဆိုတာအဲ့ဒါလေးမှတ်ထားသောတာပန်တွေရဲ့ဘဝဒီကန့်တက်ပြီးသားဖြစ်တယ်ဆိုတော့ပုထုဇဉ်တွေရဲ့ဘဝဒီမကန့်တက်နိုင်သေးဘူးနော်ဘဝဆိုတာတဲ့ဘုန်းကြီးတို့တွေကသာအကောင့်ထင်တာကိုတဲ့လိုင်းပြန်တားမယ်မြတ်စွာဘုရားကတော့တဲ့ဘဝကိုအမြဲတမ်းရှုံချတယ်ဘဝဆိုတာဘာလဲဖြစ်ခြင်းเนาะပဋိသင်္ဍေဩနာသေးတွေဖြစ်နေတာကိုဘဝလို့ခေါ်ပါတယ်ပဋိသင်္ဍေအစမရဏမှာဆုံးတာဘဝတစ်ခုပေါ့เนาะဇာတိယစမယ်เนาะဇာတိယစမယ်မရဏမှာဆုံးမယ်ပဋိသင်္ဍေစမယ်သုတိမှာဆုံးတာဘဝတစ်ခုပါပဲဘဝကိုတဲ့မြတ်စွာဘုရားကအမြဲတမ်းရှုံချတယ်ဘဝကအကောင်းလို့မတွေးဘူးတဲ့ကဲဒါလေးကိုလိုင်းတားထားရမယ်ကဲပြီးရင်ဆက်ရှင်းမယ်မြတ်စွာဘုရားဥပမာထားပေးထားပြီးဟောတာနော်တဲ့ကဲလာပါပြီမစင်ညစ်ကြီးရလေတဲ့များမှနန္တာမဟုတ်ဘူးတဲ့နည်းနည်းလေးလဲနန္တာပဲတဲ့အနတ်ဆိုးတာချင်းအတူတူပါပဲတဲ့လိုင်းပြန်တားမယ်ဘဝဟာလည်းပဲတဲ့ရှည်လျားတဲ့ဘဝမှမကောင်းတာမဟုတ်ဘူးတဲ့တိုးတဲ့ဘဝလည်းမကောင်းပါဘူးတဲ့เนาะစက်သားမယ်ဘဝတကုရထားတဲ့ပုဂ္ဂိုလ်ဟာတဲ့ဘလို့မကောင်းလဲတဖြည်းဖြည်းနဲ့အိုရတယ်နာရတယ်သိရတယ်ဟုတ်လားအိုနာသိအဲ့ဒါတွေနဲ့ပဲအဆုံးသတ်မှာမဟုတ်လားတဲ့
กบดูเยบวาเวพีพีเดโอจีนาจีตีจิงอันนี้จอดวาลุจอดวาดวาลุยามลาเรลเซตามินอนาวซูตีจีเนสงตายามีเรเบบวามะกาวเนบวามชิบุนอเรเซตามาบวาดายงาโรเรมะกาวบีเมบาเรลติกาวเนยัตถาเรยัลไลเดกุตุหาตาอเมตเวติกาวนาเวเนาะเสียรพญาเม้งไล่ตาบวรเนี่ยไม่ก้าวบิ่มกุตุยะไล่ยิอเมตเพเนาะดาဆိုရင်ကျွန်တော်တို့ခုဘဝတိမကောင်းပြီမဲ့เนาะခုရလိုက်တဲ့ကုตุဟာအမျက်ထွက်တယ်เนาะခုကျွန်တော်တို့အမျက်တွေထွက်ကြရဲ့လားဓမ္မမိတ်ဆွေများရှင်ဖြတ်တာဗောเนาะဒီမြန်မာနိုင်ငံဒေသတွေအခုချိန်မှာပฏิရူပတော့မဖြစ်နေဘူးပေါ့เนาะသို့တော်လေကျမတို့ဒီလိုလောကဓာတ်အခက်ခဲတွေကြားရရနေကုသိုလ်အမျက်တွေတော့ထွက်နေပါတယ်နော်ရအောင်ယူနေခဲ့တယ်မဟုတ်ဘူးလားဘာလို့ယူနိုင်လဲအဲ့ဒီကုသိုလ်တွေဘာကြောင့်တဒ္ဒာတိဟူသောလက်ရှိခဲ့လို့ပေါ့တဒ္ဒာတိဟူသောလက်ရှိရင်ကျန်တာတွေအကုန်ကောက်လို့ရတယ်ဟုတ်လားမကောင်းတာလည်းဖယ်ပြစ်လို့ရတယ်ကောင်းတာတွေလည်းကောက်လို့ရတယ်ဘယ်တဒ္ဒာလဲယေဒနာမျက်သုံးပါဖရာတရားတန်ခါပြီးကံကံနဲ့အကျိုးပေါ်မှာယုံကြည်တဲ့တတ်တာပေါ့အဲ့ဒီတတ်တာမှာအခုပညာဉာဏ်ဖြစ်စေတဲ့ဓမ္မအသည့်ပညာတွေကိုဆရာတော်ဖရာများမပေးနေဘူးလားပေးနေတယ်ဒါကြောင့်တတ်တာမှာဓမ္မအသည့်ပညာတွေဖြစ်စေတာတွေအခုကျမတို့သင်ခွင့်ရလာတယ်သုတမယဉာဏ်ဟုတ်တယ်လားဆက်ပြီးတော့လေနိုင်သရွေအထုတ်မနေဘူးလားဘာဝနာမယဉာဏ်ဒါကြောင့်သုတဓမ္မလို့ဆရာတော်ဖရာပြောနေတာအဲ့ဒါကိုဒီပလိုမာဆိုပြီးတော့သုတဓမ္မဒီပလိုမာနေမရက်ပါနဲ့ level 1 level 2ဒီထိမသွားနဲ့ဆရာတော်ဖရာပေးနေတဲ့ဒီပလိုမာဒီဘာပေးနေသုတရဲ့နောက်မှာဓမ္မပါရမယ်ရှင်းမလားအဲ့တော့ဒီဘဝဒီဒီကျမတို့ခုအချိန်လေးမှာကျမတို့နိုင်ငံမှာခုနေနေရင်းနေပဲကျမတို့ကုသိုလ်အမျက်တွေတော့ထွက်ရလာရှင်level 1 level 2အခု level 3ရောက်ပြီเนาะကျမတို့တွေအမျက်ထွက်တယ်လို့ဝမ်းမြောက်လိုက်စာမေးဝဲလေးအောင်သွားပြီဆိုတာနဲ့မကျေနပ်ပါနဲ့ရှင်အဲ့ဒီအသည့်တွေဒီစက်ပေါင်ကြိုးစားပါရှင် level 1အသည့်ဒီ level 2ကိုပါပါစေ level 2အသည့်ဒီအခု level 3ကိုပါပါစေပါယုံပါရာပါဇက်ကနေရနေတဲ့အပါမျိုးမဟုတ်ဖဲနဲ့let တွေ့ရောကျင့်ပြကြရဲ့လားဆရာတော်ဖျားလူကျင်နာတုတ္တမယဉဏ်ရယ်စိန္ဒာမယဉဏ်စိန္ဒာမယဉဏ်ကဖျားအလောင်းတော်တွေမှာကျမတို့တွေရမှာကတုတ္တမယသင်လို့သိပြီးတဲ့ဉဏ်လေးရလာရင်ကျင့်လို့သိရမယ်အခက်အခဲလောကဓာတ်နေစွာတယောက်နဲ့တယောက်ကံနေခြင်းမှမတူတာလေဘဝတန်တရားမှာထူထောင်ခဲ့တဲ့ကံနေသေးမှာဆရာတော်ဖေဟာပြောထားတယ်လူဘဝကိုမြတ်စွာဘုရားသုံးသပ်ပြတယ်မဟုတ်ဘူးလားလူဘဝဆိုတာเนาะကုသိုလ်တွေလည်းလုပ်ခဲ့ကြမယ်အကုသိုလ်တွေလည်းလုပ်ခဲ့ကြတယ်လူတွေမှာဆိုရင်ကုသိုလ်အလှပေးလို့လူဘဝရကြပြီအဲ့ဒီအချိန်မှာကုသိုလ်တွေကပဲထပ်လှပေးရင်ကောင်းချိုးချမ်းသာရမယ်ပေါ့တဲ့အကုသိုလ်အလှပေးရင်လည်းမကောင်းတဲ့ဆိုးကျိုးတွေကြုံမှာပေါ့ဆိုခုကျမတို့တွေမကောင်းတဲ့အကုသိုလ်တွေအလှည့်ပေးနေခြင်းမို့လို့မကောင်းကျိုးတွေကြုံနေပေမဲ့ကျမတို့ဒီကံကြီးပဲလို့ပြစ်ထားရမှာမဟုတ်ဘူးဉာဏ်ဝရိယနဲ့ခုကျမတို့ကောင်းကျိုးတွေဖြစ်အောင်ကောင်းချောင်းတွေလုပ်မနေဘူးလားเนาะဒါကြောင့်ဒိဋ္ဌသမီးကအထမျက်မှောက်ဘဝမှာအကျိုးတွေလိုလားလေဆိုရင်ကောဉာဏ်မလိုဘူးလားရှင်ဉာဏ်တွေနဲ့ဘာလို့อ่ะကောင်းချောင်းတွေလုပ်ရမှာပေါ့ဒါကိုပဲနော်ကျမတို့စီးပွားရှာတတ်တဲ့မျက်စိပေါ့နော်တံပရာဤကအထတံသရာမှာကောင်းကျိုးတွေရခြင်းရင်ကိုဘာလို့ရမှာလဲရှင်ကောင်းချောင်းပဲလုပ်ရမယ်ဒါကြောင့်ကထံဘုဒ္ဓတမေရတ္တိဒီဝါဝီတိဝတ္တန္တိနော်ငါတို့မှာနေညရက်တွေကိုဘလိုနည်းနဲ့အကုန်ဆုံးနေကြသလဲအကျိုးရှိရှိကုန်ကြရဲ့လားအကျိုးမင်ကုန်နေသလားဆိုတာကိုစမ်းစစ်ပြီးနေရမှာမဟုတ်ဘူးလားအဲ့ဒါကြောင့်ပစ္စုပန်လေးကောင်းအောင်ပန်တရားလေးကောင်းသွားအောင်နောင်ကျမတို့ကဓမ္မအတိတွေနဲ့အကျိုးရှိရှိနေရမယ်မဟုတ်ဘူးလား
จีนยาซีโร่เนี่ยนี่เนี่ยเชื่อเนี่ยนี่เนี่ยเลยนี่บ้าไหมเส้นเนี่ยนี่เนี่ยเลยนี่จ้าไหมอะไรเมื่อเรื่องตรงแต่ยามาจามาติดพี่อาจูซีซีนี่จ้าไหมอะไรลูกเนี่ยนี่นี่อะไรดีก้าวหน้าพาลูกอันนี้อ้าลูกนี่ตั้งก้าวเจ้าหนี้กูเนี่ยเนี่ยเช่นลูกบีบอฮอบีเนาะถ้าสุยบัวสุราเบบัวมามาก้าวบีเมลีเดียร์เลยกูดูรียาร์เลยบัวดีอันเนี้ยบาเบกูอันเนี้ยทวดเดแต่จังเนาะ ready ดีวะวีดีวุฒันดีสุยกูจะมารู้กูกูสังเสริฐเลยเด็กอ่ะอจูซีซีนี่เบียร์เลยละบ้านเนี่ยนี่เลยอจูซีอ่ะพิสูจน์บ้านเลยอจูซีอ่ะตันยาเลยอจูซีอ่ะก้าวจังกูดูรีจะมารู้กูลงนี่จ้าบีฮอบีเนาะกูสาดีตีนีร่าเลยบายาบุจะมาตีนี่ยาบุจะเลดุยอัตโตดาเลยบายาบุจะมาตีนี่ยาบุเดนี่เดนี่มาโลกาสีบัวด้วยก็จูซี่ละน้องตันยาสีบัวด้วยก็กูดูรีเนี่ยจูซี่ละทีนี้มันนี่ก็เลเวลวันมาเซอร์โรพียากะเนี่ยสิเนี่ยเพศลงสีบุเปลี่ยนมาพูดละปิสุบันโนจูสีเดธรรมะมีสีมีสีบลูเลยธรรมะมีสีเวสีบีโรคุปิสุบันสีบัวมีสีบลูเลยสอเสียรพิยาฮอเรเทมาสีบัวชาติเดมีสีโรสีเดธรรมะมีสีมีสีบลูสุราฮอดวาบีลียาเรสีเสียอสารีมติเนี่ยน้อสาดิพิมพ์เจ้าตัวเลยเกธรรมะมีสีโรสีเดสีบัวชาติมีสีมีสีบลูเลยอะไรยันสันมีคนทบเทตาเลยเออเราก็ยังหาเนี่ยพี่อะมามาละสาวเทมามาบอกพี่จะเข้าใจละพี่ละไม่รู้พี่จะเลยแต่ยังจะเรียนสิเวสิเลยสิว่าลงว่าไม่ใช่ไม่รู้เรื่องพี่ไหนเลยแต่เพิ่มยังไม่ปารีสงสงไหนสิว่ามาไม่ใช่เลยกูจะเอาสาวเดียวเทนี่เลยเพราะว่าเลยพี่พี่สิว่ามาไม่ใช่สาวนี่กี่สาวไม่รู้พี่เลยมาเลยဟုတ်လားစောင်းနေမပြေလဲတလို့လူချင်းတန်းချင်းမာတယ်ဒနာမှမရှိရင်ဒါနပဲပြုလို့ရမလဲမပြုနိုင်ရင်မိမိလဲချမ်းသာစွာမနေနိုင်ဘူးမိမိရဲ့မိသားစုမိဘတွေလဲဆရာသမားတွေလဲပြုစုမဆောက်ရှောက်နိုင်ဘူးမိမိရဲ့ဆွေမျိုးတွေကိုလဲမထောက်ပံ့နိုင်ဘူးမိမိရဲ့ဝန်းကျင်လဲမထောက်ပံ့နိုင်ဘူးမိမိကိုယ်ွယ်နေတဲ့ဘာသာကိုလဲမထောက်ပံ့နိုင်ပါဘူးကျွန်မတော့အဲ့လိုဖြေခဲ့တာဒါအပြင်อุมาไม่ต้องยินนอกเสด้วยเตียรอชาจีนี่บิเมตีละไม่ส่องไหนตีละเป็ดตาดิผิดละรอเมงาโซยตีละมาเป็ดตวบิโซยนอกเดฉิงมาภาวนาสุเรตมะทวิปัตตนาดิไม่ลงไหนสึกอัญญิเจดิผู่เซียงละไม่ลงไหนบุญานเนผิดอ๋อไม่ลงไหนบาบุโซบิรอญัสสีตะลงซีบวาเตียรอชาไหนเนสีบัวรอชาเตียรอชาเลยสีบัวไม่ชายบลูผิดมั้ยล่ะสอจม่ารอไอ้หลูผีแก่ดาเป้ธรรมะไม่สุรรอบลูผีเลยไม่ติผีล่ะไอ้หลูผีท้ายมาเสียรอว่าบลูอัพไลน์ลุบตัวเลยสอไอ้ตะบုတ်คลีมาง้ามัดผูทอดไปไล่เด้เนาะหุล่ะเอออะไรนี่บ่ถ้าจ้าสาวสาวสาวลุยเว้ยไม่เจ็ดเนี่ยอัพไลน์เมทัลนี่ผิดสิจินมาเลยเนาะธรรมะไม่สวยเนี่ยเกถ้าจ้าเนี่ยအဲ့ဒါလေးတွေဘုဒ္ဓတာပါဘဝတိုင်းကရလိုက်တဲ့ကုသိုလ်သားလေးအမျက်ပါရှင်ဒါကြောင့်အဲ့ဒါလေးကိုတော့ကျမတို့ကသိစေခြင်းပါတယ်ဓမ္မမိတ်ဆွေများကိုကိုကိုလေးဒီဘဝဒီညက်ရဲ့လားဆိုရင်ဒါလေးနဲ့ပြောရမယ်ရလိုက်တဲ့ကုသိုလ်ဒီအမျက်ပေါ်ကဲထပ်ပြောမယ်နော်အဘိဓမ္မာလို့ပြောရင်ရလိုက်တဲ့ကုသိုလ်ဒီဘယ်ကုသိုလ်ဖြစ်မှာမျက်မလဲဟင်ဒီဟေ့ဩကထာဖြစ်မှမြတ်တာရှင်မဟာကုသဖြစ်တိုင်းမမြတ်ဘူးနော်ဒွိဩမကဆိုရင်ဇိသန္တဇိသပရိယကြီးဖြစ်ကုန်မှာပေါ့ဟုတ်လားဒွိဩကထာဆိုရင်လေဒွိဟေ့ဉာဏ်မရှိတဲ့လူကြီးဖြစ်မှာပေါ့တိဟေ့ဩမကဆိုလည်းဉာဏ်မရှိတဲ့လူကြီးဖြစ်မှာပေါ့ဒီဟေ့ဩကထာရှင်နောင်နတံကုသချမ်းမယံဩကထာကြိုးစားမယ်ဒီတိဟေ့ဩကထာကုသလေးတွေစုအောင်လာဘဘယကုလစာရမပါစေခုစာရီတင်းနေတယ်ညံနဲ့ရှင်ပြီးတင်မယ်ဒါတွေတိအောင်တင်မယ်ရှိအောင်ကျင့်ပါမယ်ဒီဟိတ်မလုတ်ခင်မှာလဲကုသိုလ်လုတ်ပြီးရင်လဲကုသိုလ်ဥက္ကဋ္ဌပေါ့အဲ့ဒါဆိုရင်နေတိုင်းနေတိုင်း
ready ดีว่าบ่นี่ไรนี่ไรมาเตียกถากุตุลีนี่ยายาตวายจินัสเสียยีบาเนาะทานปิแลเตียกถาตีละสอดดีแลเตียกถากุวาเวน้อมเมឧបោយេតៃនេះတော့នេះတိုင်းမဆောင်နိုင်တော့မှတလောက်တော့လေးឧបោလောက်တော့ရအောင်ဆောင်မှာပေါ့ဒီသတင်းလောက်တော့ဟုတ်တယ်လားဆောင်ကြမယ်ပြီးလို့ရှင်စွမ်းနိုင်ရင်စွမ်းနိုင်တဲ့လောက်ပေါ့ဇန်နေရက်ဒီဘလို့နေမလဲဂရုဓမ5ပါးသီလနဲ့နေကြမှာပေါ့5ပါးသီလဆိုလည်းအစ်စ်မနေမှာဘူးเนาะအဲ့ဒီလို့ ਨੇ တွေးကြည့်လိုက်လို့ရှင်ငါမကာယကံဝစီကံနေဆင်းလာပြီပြီးရင်ឧបោသထသီလဆိုတာစိတ်ဟဲ့လားညတော့အကျင့်နဲ့နေမယ်မမြတ်တော့အကျင့်နေနဲ့ရှောင်မမယ်စိတ်အညစ်အကြေးတွေဖယ်တယ်ဆိုပေမဲ့တိလဆိုတာကာယကံနဲ့ဝစီကံပဲထိန်းတာလေမနောကံနေမထိန်းနိုင်တဲ့တခါဖရာရှင်ကမနောကံစင်ကြဲဖို့ဆိုဖရာဂုံတော်ပွားပြီးနေတရားဂုံတော်ပွားပြီးနေလို့လမ်းညွန်နေမဟုတ်ဘူးလားအဲဒါဆိုရင်ကျွန်တော်ဥပုသ်ဆောင်ခြင်းအတိပယ်တွေသိရင်ဒီတခါဒီဝါလေးဝင်တလောက်လေးဥပုသ်ကိုအရိယုဘောတထာတိလဖြစ်အောင်ကြိုးစားကြမယ်ကျန်တဲ့ရည်ဒီမှာ၅ပါးသီလကိုစံချိန်မီအောင်နေကြမယ်တောင်းတောင်းမီပေါ့နော်အဲ့ဒါဆိုကျင့်တဲ့ဆရာပဲမကောင်းလားကြိုးစားကြမယ်နော်ဓမ္မမေဆွေများဒါဆိုမြတ်ပြီလားရှင်ဒီဘဝမြတ်ပြီပေါ့နော်ကဲအဲ့ဒါလေးအပေးတာပါဒါကြောင့်ဘဝဆိုတာတော့ဘယ်တော့မှကောင်းတာမရှိဘူးတဲ့အရိယာသူတော်စင်တဲ့သောတပန်ပုဂ္ဂိုလ်ဖြစ်သွားပြီဆိုရင်တဲ့ရှစ်ခုမြောက်ဘဝကိုသူတို့မရယူတော့ဘူးတဲ့တန်တရာမှာပျော်ဦးနော်တဲ့ခုနှစ်ဘဝအလွန်ဆုံးပဲလို့ဒီလိုဆိုလိုတာတဲ့အဲ့ဒါတဲ့သူတို့ဆိုတာတတ္တခတ္တုပရမသောတပန်ရဲ့ထူးခြားချက်တဲ့အဲ့ဒီထူးခြားချက်ကအမတန်မွန်မြတ်တဲ့ယေဒနာတစ်မျိုးဖြစ်ပါတယ်တဲ့ဣဒံပိတံဂေရတနံပဏိတ္တမတဲ့ရှင်းလားဣမန်သောသစ္စာစကားကိုဆိုရသောကြောင့်အေနော်ဣဒေနသစ္စေနတတဝရိချမ်းသာပါစေတဲ့သူဝတိဟောတူပါရှင်ရသွားပြီရပြီနော်ဒါတွေကိုကျမတို့ပူဇော်ကြရင်တစ်ခေါက်ပြန်ပြီးပူဇော်ရင်မှတ်မိသလားလေးကြည့်အောင်နော်ဓမ္မမေရွှေများเยอริยะทิสานิวิภาวยันวยันติเยกตัตเตขัตตุปรมาตตราบังกูပြောတာပါอริยะทิสานิอริยะทิสาดีกูအဲ့ဒီอริยะทิสาတွေကိုဘသူကဟောတာလဲกัมพีระปิญญีนะမြတ်စွာဘုရားဟောတာပါဘလို့ဟောလဲသူတေတိတာနီကောင်းစွာဟောထားတဲ့အရိယာသစ္စာတို့ကိုရေတတ်တဲ့ခတ္တုပရမသောတာပန်တို့သည်ဝိဘာဝယံတီကောင်းစွာတီအာမိမိတဏ္ဏမှာဖြစ်အောင်ကြိုးစားထားပါသည်ဟုတ်လားအဲ့ဒီသောတာပန်တို့သည်ဆိုပေါ်မှာရေလို့ပြောရင် sorryအပေါ်မှာရေလို့ပြောရင်အောက်ကြရင်တေလို့ပြောပါတယ်တေအဲ့ဒီတတ်တဲ့ခတ္တုပရမသောတာပန်တို့သည်ဘုဒ္ဓံအလွန်အကေနော်သားတွေသမီးတွေဇနီးတွေခင်ပွန်းတွေစီစိန်ဥစ္စာတွေနဲ့ပမတ်တာမေ့လျော်ပြီးနေစေကမူကိစ္စပိဟွန်တိပေါ်မေစေကမူတေအဲ့ဒီတတခတုပရမသောတာပန်တိတဲ့အထမဘဝနဲ့ရှစ်ခုမြောက်ဘဝကိုအာဒီနာအာဒီယန္တိတဲ့ယူယိုမရှိတော့ဂျေနာအာဒီယန္တိယူယိုမရှိတော့ဘီဆိုနည်းနည်းလေးတော့မှန်းလို့ရမယ်လို့ထင်တာပါပဲဓမ္မမေရွှေများဒါဟောအာသေးဝနထုံအောင်ကြိုးစားကြဆိုဝါရင်း3လရက်ပေါင်း90ဆိုရင်အာသေးဝနတော်တော်ထုံရင်ဒဇယ်မှာစာမေးပွဲတော့ကျမတို့ကပတ်ကားဖြစ်နိုင်မှာပါအမေမြောက်ဟိုအပိဒါအပိဒါမြောက်ပြောတာမဟုတ်ဘူးเนาะအပိဒါကြိုးစားမယ်မလားဓမ္မမိတ်ဆွေများရပြီเนาะတစ်ခေါက်ပြန်ပူဇော်ရအောင်အတန်ထွက်ပါအတန်ထွက်ပါဆိုကိုယ်ကအတန်ထွက်အတန်ထွက်ဖို့မဟုတ်ရေအရိယာသစ္စာနိဝိဘာဝယံတိကံဘီရာပိညေနာတုတိတိတာနိကိဉ္စာပိတေဟွန်တိဘူတံပမတ္တာနာတိဘဝံအထမမာတိယံတိဣဒံပိဣတံခေဣတတ္တခတ္တုပရမသောတာပံအရိယာတံဃာဣရတနံ
เชรนาจีนิเตฟเวกุยดีปณิดันทุเมียลาบาบีอีเอเดนาติสีนาอีติสาสกาจาตุวะทิหอดุตัตวาริฉันตาจาบาสียาบีเนาะอายุปุโลยาบีเจนาวตะคุกงนองตวาบาเมเกนอกกုံทอติหละตังกากုံยีมา10บาทရှိတယ်အဲ့ဒီအထဲမှာနံပါတ်5နဲ့နံပါတ်6ဒါကိုပေါင်းပြီးတော့မှတန်ကဂုံတစ်ခုအနေနဲ့ပေါင်းပြောမှာတာဟာဝတ္တဒသနသံပဒာယတယသူဓမ္မာဇဟိတာဘဝန္တိသက္ကာယဒိဋ္ဌိဝီစီကိစီတင်္စသီလပတံဝါပိယတတိကိစီဒိဋ္ဌိယတကသွားမှာပြီးတော့မှသတုဟပါယေဟိသဝိပမုတ်တောစေသာဘိဌာနာနိအဘဘကာတုံဒါကိုအတိပဲပြောမယ်အဲ့ဒီနှစ်ခုပေါင်းလိုက်တော့မှအိဒံဘိတန်ခေဆိုတာအိဒံဘိတန်ခေဆိုရင်လဲအဲ့ဒါဘာပဲလဲဆိုသောတပန်တန်ဃာပါပဲအဲ့ဒီသောတပန်တန်ဃာမှာအကုန်လုံးသောတပန်လို့ပြောရင်ဧကဘီစီရောကောလံကောလာရောတတ္တခတ္တရောအကုန်ပါပါပြီရှင်။နားလည်ပြီနော်။အဲ့ဒါဣဒံဘိတံဃေဆိုဤသောတပန်တံဃာဤရတနံယတနာဖြင့်နှစ်သက်ဖွဲကုန်ရည်သည်ပဏိတံထုမြတ်လာပါပြီဤဣဒေနာတစ္ဆေနာသူဝတိဟောတုဤတစ္ဆာစကားကြောင့်တတဝါရီချမ်းသာပါစေဆိုဒါကတော့အမြဲတမ်းပါရင်တည်သွားပြီပေါ့နော်။ကဲကျမတို့ကြည်ရမှာသဟာဝတ္တဒတ္တနာတံပဒာယဆိုတာပြောတော့မယ်။ပရိမာဒတ္တနာတံပဒာယကိုဆရာတော်စရှင်းတယ်။ဒတ္တနာတံပဒာစကားနှလုံးပေါင်းထားတယ်ရှင်။ဒတ္တနာရဲ့တံပဒာရဲ့ဒတ္တနာဆိုတာအမြင်ပေါ့နော်။တံပဒာဆိုတာပြည့်စုံခြင်းရှင်။ဒါဆိုရင်အမြင်နဲ့ပြည့်စုံတယ်တဲ့။ဘယ်အမြင်လဲ။သောတာပန်တယောက်ရဲ့အမြင်ဆိုတော့သောတာပတ္တိမဲ့ညာနဲ့အမြင်ပေါ့ဒါကြောင့်ဒသနတံပဒာဆိုရင်သောတာပတ္တိမဲ့ညာအမြင်နဲ့ပြည့်စုံဒါကြောင့်ကျမလေးဓမ္မမိတ်ဆွေများကိုအယောင်လေးခွဲထားတယ်နော်ညင်အောင်ဆိုတော့ကျမကဒီမှာအယောင်လေးတွေချေတာပါဒသနရဲ့တံပဒာရဲ့တံပဒာပြည့်စုံတယ်ဒသနကသောတာပတ္တိမဲ့ညာအမြင်ဖြစ်ပါလေရှင်နော်ဒါဆရာဖျားပြောတဲ့ definition အတိုင်းပါပဲရှင်။ဒါကြောင့်လက်သေးခွင့်ပြန်ဖွင့်မယ်ရှင်။ဒသနဆိုတာကိုဆက်ရှင်းတယ်။သောတာပတိမေညာရဲ့အမြင်ဆိုတာဒသနဘာကိုမြင်လဲတဲ့။ဆရာတော်ဆက်ရှင်းတယ်ဗါတယ်လေ။ဒသနဆိုတာတဲ့။နိဗ္ဗာန်ကိုမြင်တဲ့ဉာဏ်ဆိုတော့ကြောင်မထွက်သွားနဲ့ရှင်။မေညာရရင်နိဗ္ဗာန်ကိုမြင်နေမဟုတ်ဘူးလားရှင်။နောလာမြေဝန်ကိုမျက်စိဖြင့်ဒိဋ္ဌပိစ္ဆခမြင်ရသလိုမဉ္ဇဉ်လေးပါးတည်သောဓမ္မစကုဖြင့်နိဗ္ဗာန်ကိုမြင်အမျက်မှောက်ပြုရတဲ့အတွက်ကြောင့်သောတာပတ္တိမဉ္ဇဉ်နဲ့အမြင်ဆိုတာနိဗ္ဗာန်ကိုမြင်တယ်လေနောက်တစ်ဘက်ကအာရမဏသင်္ခါပကိမ့်ပိုင်းမှာကျမတို့ချက်ခဲ့တယ်မှတ်လားရှင်မက်စိတ်လေးပါးဖို့စိတ်လေးပါးဘောင်းလောကုတ္တရာစိတ်ရှစ်ပါးသည်နိဗ္ဗာန်ကိုအေကံအာယုံပြုတယ်လေရှင်းမရဲ့နော်ဒါဆိုရင်ဒီနေရာမှာတဒနာဆိုတာနိဗ္ဗာန်မြင်တဲ့ဉာဏ်ပါပဲတဲ့နိဗ္ဗာန်မြင်တဲ့ဉာဏ်ဆိုနိဗ္ဗာန်ကိုမြင်နိုင်တဲ့ဉာဏ်ဒီဘယ်ဉာဏ်နေလဲရှင်ခုပြောနေတာနိဗ္ဗာန်ကိုအေကံမြင်တဲ့ဉာဏ်ဒီမဲ့ဉာဏ်ဖူဉာဏ်နေပေါ့အခုဟာဖူဉာဏ်ကအကျိုးကြီးပဲဆိုအကြောင်းနေနေပြောရင်မဉ္ဇဉ်ကိုဆိုလိုပြီလို့သိရမယ်နော်ဇာစာလေးတွေတစ်ဖြတ်ချင်းသွားတာကဲသင်္ခါနိဗ္ဗာန်ဆိုတာဘာလဲရှင်နိဗ္ဗာန်ဆိုဒီမှာကျမတို့ကြည့်ခဲ့ရတယ်စိတ်စေတသိက်ရုပ်ဒုက္ခတွေချုပ်ငြင်းခြင်းသဘောเนาะကိလေသာတွေကုန်ခန်းခြင်းသဘောကိုနိဗ္ဗာန်လို့ခေါ်တယ်မဟုတ်ဘူးလားရှင်စိတ်စေတသိက်ရုပ်ဆိုတော့သင်္ခါရပေါ့เนาะဒါကြောင့်ရုပ်နာမ်ဆိုတာသင်္ခါရဒါကြောင့်စက်ကြည့်မယ်နိဗ္ဗာန်ကိုမြင်တဲ့ဉာဏ်ဆိုတာတဲ့သင်္ခါရတရားတွေရဲ့နိဗ္ဗာန်ဆိုတာဘာတဲ့လဲ
ตินคาราเตยาริเยกุญญาซุงญาฉุญาဖြစ်ပါတယ်ဟုတ်လားရှင်นิพพานဆိုတာตินคาราเตยาริเยกุญญาซุงญาฉุญาတဲ့นิพพานကိုမြင်ခြင်းယင်းတဲ့ตินคาราဆိုတဲ့ยุคหนันเตยาริเยอปิကိုမြင်အောင်ရှုရတယ်ဟုတ်လားရှင်အပြစ်မြင်မှသင်္ခါရတွေကိုစွန့်နိုင်ပါလိမ့်ရှင်အဲ့တော့အဲ့ဒီသင်္ခါရတွေရဲ့အပြစ်ကိုမြင်နေဆိုရင်ဘာနဲ့ဘာညာနဲ့မြင်ပါလဲရှင်မဲ့ညာမဟုတ်ပါဘူးရှင်သင်္ခါရတွေရဲ့အပြစ်ကိုမြင်တာဝိပဿနာဉာဏ်ပါရှင်ဟုတ်လားဟုတ်လားလို့ဝိပဿနာဉာဏ်နေရှောက်မှမဲ့ညာရမှာလေวิปัตตนาญญ์ศีล10บามาติงคาระริยะอภิกุญญ์เนญญ์วิปัตตนาญญ์บาญญ์ลุขอเลยสิอาดีนวะญญ์ลีหุล่ะถ้าจะติงคาระเตยาริยะอภิกุญญ์ปี้มาซะวิปัตตนาญญ์ติงคาระเตยาริโกม้งเนซอรบาเลยเอาดีนวะญานนิพพิทาญานดาริตั้วတော့มาหมอบุล่ะเอ้นาวไปတော့ม้องပြီးတော့ม้าတဲ့ติงคาระซ้องยานิพพานကိုမြင်တာတဲ့วิปัตตนาญานဆိုတာဘာ ਉ อายุญปิติงคาระยุคนั้นดิอายุญปินิพพานဆိုတာဘာ ਉ อายุเอ้แม่ญานဆိုတာဘာ ਉ อายุญปิติงคาระฉုံงิ้งยานิพพานကိုအာယုံပြုဆိုနိဗ္ဗာန်မဲ့ညာရရင်သင်္ခါရဆုံးတဲ့နိဗ္ဗာန်ကိုအာယုံပြုတယ်လေဟုတ်လားရှင်မြင်လားစာအုပ်မြင်ပြီနော်အဲ့ဒါကိုမြင်နိုင်တယ်တဲ့ဒါကြောင့်သောတပတိမဲ့ညာရမှနိဗ္ဗာန်ကိုမြင်ပါတယ်တဲ့ကြည့်လားပြီသောတပတိမဲ့ညာရရင်နိဗ္ဗာန်တစ်ခုတည်းကိုမြင်လာလားစာရိယသိမ့်နဲ့သွားပြီအဘိဓမ္မာပါမရတယ်မဲ့ဆိုတာဒါပြန်ပြီခဏခဏပဲပြောရပါတယ်မဲ့ညံသည်ကိစ္စဘယ်နှခုပြုပါလဲရှင်လေးခုဒါမှမြင်မနောမဲ့ညံသည်ကိစ္စလေးခုမှာရထားတဲ့ဒုက္ခသစ္စာကိုပိုင်းခြားသိမယ်ဒုက္ခသစ္စာကိုပိုင်းခြားသိမယ်လာပြီသမုဒယဆိုတဲ့ဒုက္ခဖြစ်ကြောင်းကိလေသာတွေကိုအမြင့်ပြတ်အကျွင်းမဲ့ပယ်တတ်မယ်ဟုတ်လားရှင်ဒုက္ခငြိမ်းရာနိဗ္ဗာန်ဆိုတဲ့နိရောဓသစ္စာဆိုတဲ့နိဗ္ဗာန်ကိုမျက်မှောက်ပြုမယ်ဆိုတာအာယုံပြုတယ်မဟုတ်ဘူးလားပြီးရင်เมฆะทิสสาโซโดเมฆินชิปาทีละตมะริปัญญาแม่เยอิงการิปิสงมะแม่ผิดตาโกดาจังแม่เมฆะทิสสาสว่าเมฆินชิปาหมอบุล่ะเมฆินชิปาสว่าทีละเมฆิน3บาตมะริเมฆิน3บาปัญญาเมฆิน2บาแม่อิงการิป้องมาแม่ฌานอิงการิป้องมาฌานကိုအင်္ဂါရီပေါင်းမှာကိုဖြစ်တယ်လို့မဲ့ခင်ရှိပါပေါင်းလိုက်တော့မှမဲ့ခင်ရှိပါပေါင်းမှာဟောဒီမဲ့ဖြစ်တာမဟုတ်ဘူးလားဒါဆိုရင်မဲ့ရလိုက်တာနဲ့တပြိုင်နဲ့မဲ့ညံသည်ကိစ္စလေးခုတပြိုင်နဲ့ပြုတဲ့အခါမှာဒီမဲ့ညံရဖို့ဘယ်လမ်းကြောင်းကရှိတက်ရမလဲမဲ့ခင်ရှိပါလမ်းကြောင်းကခြိတက်တဲ့နေရာမှာตีละผู่เซียงจู้ซาเกยะเดพี่ตมาริฤยาอ๋องไส้ญิจีฤผู่เซียงจู้ซาเมปัญญาฤยาอ๋องปัญญาเมฆินเนจู้ซาเมซอตีละฤแม่ญญายาอ๋องจู้ซาณีเดเฉยมาตีละเมฆิน3มาไม่ผิดเตบูจู้ซาบีท้าเกยะเสียรอพะยาပြောเกตมะทะวิปัตตนาฤจี้ณีเดเฉยมาเมฆินบะนะบาเนช่อวะ5บาเนช่อเกยะจาသင်ခဲ့ပြီးပြီလေဟုတ်လားသီလစောက်တည်နေတဲ့ခိုက်မှာသီလစင်ကြအောင်လုပ်ခဲ့မယ်ပရိသုဒ္ဓကာယတမစာရပရိသုဒ္ဓဝစီတမစာရပရိသုဒ္ဓဇီဝဟုတ်လားတမထတမထမေခင်တမာရိမေခင်၃ပါးပ
ยินยาไม่เกี่ยนนะบาปที่ผู้ไอ้เราไม่เกี่ยงอาบานเนี่ยเราอามาไม่พูดละไอ้เราจ้าวใจจ้าวใจเนี่ยจะมาโรวิปัตนาเนี่ยนี่ยาลาบียาทาบูดานเนี่ยนะทัตนาเนี่ยพิเศษบริการเนี่ยวิปัตนาเนี่ยนี่ยาลาบีโรเอซิซิเจลาโรเมเนี่ยยาตัวเมย์ฮัลล่ะถ้าจะวิปัตนาเนี่ยดีบาโกอายุผิวติงคาระยูนังโกอายุผิวเมเนี่ยจารอติงคาระริยาส่งตัวเรนิบังโกอายุผิวฮัลล่ะปีนบายามเลยพูนยันยาตัวเมย์เมสุราตคาที่บีทำให้พี่จอดเรอเอเจติงคาระริยลุยานิยานิบังโกวินซาจีพลาดมาบ่าวินซาจีเปลี่ยนยังเปลี่ยนเสียวเลยติงคาระโออายุผิวเรวิบัตนาแลนจังโกเวเสชอบบีพ่อพ่อเจียมยาสวาสุบีนี่เป็นอะไรพี่ล่ะพลาดแต่มาเป็นวันซาร์เรลูกเบี้ยเรฮอบูล่ะนี่ล่ะก็สุบีเมียยาอีพาลูกเดลีลูกเบี้ยยีนี่เป็นกูเลอายุผิวเจเป็ดดิบเป็ดใจเจตมุริยาเตสาวเลเป็มาลีฮอล่ะก็สุบีอะคูบาเมียจังเบี้ยมาลีลีกูลงจังเบี้ยมาล่ะตัวแทนบดีแม่ยังจำเปลี่ยนได้ล่ะคือตัวแทนเย่คงยึดติดได้เลยแม่แม่ยังจำเปลี่ยนมาเลยตัวแทนบดีแม่ยังจำเปลี่ยนมาฮู้ล่ะตัวแทนบดีแม่ยังยายินไปได้เลยนี่เป็นกูอายุไม่เปลี่ยนล่ะนี่เป็นกูอายุเปลี่ยนเดี๋ยวตมุริยาสุเรตตระบดีเมญญ์กิเลสเอาเปเมลีเปกิเลสาริวเปมาลีเรสุจมารุติชาเรเดทีเนวิสิกิสาวเปมาโมภูลาเดทีวิสิกิสาวเปเรเดทีเยวิสิกิสาเยเปเมเดทีวิสิกิสาเยจมารุบาริเปมะเลเจเนอากุตุริเยอเปโกจะနိုင်เดจวินกิเลตาติเยอเปจะနိုင်เดอปายะตัตติริบาเปไล่เดမဟုတ်ဘူးလားတင်ဘူးတယ်ဟုတ်ရဲ့လားရလားအဲ့ဒါဆိုပေတဲ့အချိန်မှာအခုဆရာတော်ဖေဟာသင်တော့မယ်ဒီမှာကြည့်ရအောင်သောတာပတိမေညာရလိုက်တာနဲ့တပြိုင်နဲ့တဲ့တယတုဓမ္မာဇဟိတာဘဝန္တိတဲ့ဟုတ်လားတယတုဓမ္မာတယတုဆိုတယဆိုရယ3ဓမ္မာ3ခုတဲ့တယတုဓမ္မာဇဟိတာမလေးပြောရင်တိတ်ကောင်းတာပဲဇဟိတာလို့ပြောရင်ဝိသုဒ္ဓိမဲ့ဆရာမလည်းပါနေတယ်နော်ဝိသုဒ္ဓိမဲ့သင်နေတဲ့အချိန်မှလေအန္တောဇတာဘဟိဇတာဇတာယဇဟိတာဘဇာဆိုသင်ခဲ့တယ်ဟုတ်လားဇဟိတာဆိုတာတဏှာကွန်ရဲ့တသက်တည်းမဟုတ်ဘူးဇဟိတာဆိုတာဘဝတန်တရားမှာပါလာတဲ့တရားစိုးတွေကိုဆိုတဲ့အတွက်စာလိုပြောရင်တော့အနုတယကိလေသာပေါ်ဘဝတန်တရားအဆက်ဆက်မဲ့နဲ့မပယ်သေးသေး၍ကိဉ္ဝတဲ့ကိလေသာကိုဘာလို့ခေါ်လဲအနုတယကျမတို့ဗိဓမာနဲ့ပြောရင်အနုတယကိလေသာဘယ်နှပါလဲမလေးအားကောင်းမောင်းတဲ့အဘိဓမ္မာတွေကျမသိနေတယ်နော်အနုတယကိလေသာ9ပါးတဲ့ကသောတပတိမေညံသည်ဘယ်ကိလေသာပဲတလေကာမရာဂာနုတယဘဝရာဂာနုတယတတိကာနုတယမာနာနုတယဒေတာနုတယဝိစီကိစ္စာနုတယအဝိစ္စာနုတယနုတယကိလေသာ9ပါးတည်းကသောတပတ္တိမေညံရယင်ဘယ်နှစ်ပါးကိုပယ်တလဲဒေတာနုတယနဲ့ဝိစီကိစ္စာနုတယဟုတ်လား
เทตานุเตยาติเทฐิตายุเทฐิเตเยโกวิสิกิสานุเตยาติวิสิกิสาเตเยโกอนุเตยาโลมะเปียวเปตันโยสินโลเปียวยินตันโยสินเตกะเทฐิตันโยเทฐิเตเยโกสีโตตันโยสินนิโกเปียวบาโซยินเทฐิตันโยสินตีลาบดาปรามาตาตโยสินดีเดทีเตเยโกอะไรเปียวจินนาพี่เรามาเป็นอะไรยาทายจะเป็นตาหนีเมะเข้าละเอ้เข้าเดลูโรกาวเงินนาเวจียนถ้าจังตัวจะเป็นเมียนยาลายเนี่ยเดทีเนี่ยวิสิกิสาสุระนับเอาไปเรื่อยๆอะไรมาอนุเดียสุยเดียท่านอนุเดียเนี่ยวิสิกิสาอนุเดียปอเลยท่าเบี้ยแม่ตั้งยศสิเนี่ยพิโอเมสุยเดียที่ตั้งยศสินี่อะไรก็จะรำมือบ่าวสาเจ็บไปจีน่าบ้าน่าจะเชื่อกับอะไรตีละเปิดจ้าพระมาดาตั้งยศสินสุยเทฐิเนี่ยวิสิกิสาตุนะคู่บิเมตันโยสินเนี่ยคว่ำลายตองคู่เด้อะไร3คู่ตยัตตุธรรมะเด้อ3คู่ดอเตยาซูเด้อชิมิล่ะอะไรจองตื่นไปเฉินโลเกจี้อ่ะอ๋อเนาะเกตอฏฐปฏิเมญญ์ยะไล่ตาเนี่ยตะบายเนี่ยตยัตตุธรรมะตันเตยามาปาลาเด้อเนาะเสหิตาบวรติเตยาโซ3မျိုးကိုဖယ်ရှားပြီးသားဖြစ်တာမဲတဲ့ဘာတွေလဲတဲ့ကဲ3ခုပြောတော့နံပါတ်1ကတက္ကရာဒိဋ္ဌိပါတဲ့တက္ကရာဒိဋ္ဌိဆိုတာတဲ့ကဲ level 2တော့ငါ10မှတ်တန်တပုံမဟုတ်ဘူးလားတက္ကရာဒိဋ္ဌိမေးချသွားတယ်နော်တက္ကရာဒိဋ္ဌိမှာတက္ကရာဆိုတာဘာလဲဒိဋ္ဌိဆိုတာဘာလဲတက္ကရာဒိဋ္ဌိဆိုတာဘာလဲဖြေနိုင်ခဲ့မယ်ထင်တာပဲဟုတ်ပြီနော်အင်းဒါဆိုကြည့်ရတက္ကရာဒိဋ္ဌိဆိုတာတဲ့တကယ်ရှိတဲ့ခန္ဓာ5ပါးအပေါ်မှာအတ္တအတ္တနိယလို့မှားယွင်းတဲ့အတွေ့တကယ်ရှိတာကဘာတဲ့လဲခန္ဓာ5တကယ်ရှိတဲ့ခန္ဓာ5ပါးကိုပါဠိလိုတက္ကရာလို့ခေါ်ရရှင်ဟုတ်လားအဲခန္ဓာ5ပါးတက္ကရာကိုအတ္တ5အတ္တနိယ5ရဲ့ဥစ္စာလို့ထင်နေတဲ့အထင်အဲ့ဒါကဒိဋ္ဌိကတ္တအတ္တနိယမရေးနိုင်ရင်ငါသူတပါးယောက်ျားမိန်းမလို့ထင်နေတာလို့ရေးလို့ရသဘောအဲ့ဒါเดทีตะเกရှိတာကခန္ဓာ5ပါးမရှိတဲ့ငါသူတပါးယောက်ျားမိန်းမလို့ထင်းနေတာကဒိဋ္ဌိဒါဆိုပေါင်းလိုက်တော့တကယ်ရှိတဲ့ခန္ဓာ5ပါးကိုတကယ်မရှိတဲ့ဟဲ့လားငါသူတပါးယောက်ျားမိန်းမလို့ထင်းနေတာကိုသက်กายဒိဋ္ဌိကိုခေါ်ပါသည်သောတပတိမေញံရရင်တက္ကရာဒိဋ္ဌိကိုလည်းဖယ်ရှားတယ်ဟုတ်လားဒိဋ္ဌိပေါင်းဘယ်လောက်ရှိလဲဒိဋ္ဌိပေါင်း62ပါးရှိတဲ့အထဲမှာသောတပတိမေញံကတက္ကရာဒိဋ္ဌိပဲပယ်သေးတာဉာဏ်နဲ့ဒိဋ္ဌိမပယ်နိုင်သေးဘူးရှင်းနေနော်ကဲဆက်မယ်နောက်ပြီးတော့ဝိသိကိစ္စတဲ့တက္ကရာဒိဋ္ဌိကိုတရေကိုကောက်ရင်ဘာကောက်ရမှာဒိဋ္ဌိတရေကိုဟုတ်တယ်လားဟုတ်ပြီနော်ပြီးရဝိသိကိစ္စဖယားတရားတန်ခါမိမိကြည့်နေတဲ့အကျင့်တရားဓမ္မမဟုတ်ရင်နဲ့မိမိဘဝနဲ့ပတ်သက်ပြီးအတိတ်တုန်းကငါဖြစ်ခဲ့သလားနောက်ငါဖြစ်ဦးမှာလားဆိုတဲ့တွေးတော့ယုံမှမှုတွေအဲ့ဒီယုံမှတဲ့ဝိသိကိစ္စတရားကိုလေဖယ်ရှားနိုင်ပါသေးတဲ့ဆရာတို့ဘုရားတရားဒီလိုပြောမယ်ကျမတို့အဘိဓမ္မာသင်ထားတဲ့သူဆိုရင်ဓမ္မမိတ်ဆွေများရှင်ဝိသိကိစ္စဆိုရယ်ယုံမှားခြင်းဘယ်နှပါးရှိတယ်လို့ကြက်ခဲ့ဘူးလေယုံမှားခြင်း10ပါး16ပါးပေါ့
ဟုတ်လားဖယားရှင်နဲ့ယုံမှချင်းတရားတော်နဲ့ယုံမှချင်းတန်ဃာတော်နဲ့ယုံမှချင်းအကျင့်သိက္ခာနဲ့ယုံမှချင်းရှေ့ဆွန်းနဲ့ယုံမှချင်းနောက်ဆွန်းနဲ့ယုံမှချင်းရှေ့နောက်ဆွန်းနှစ်ပါးနဲ့ယုံမှချင်းပဋိစ္စသမုပ္ပါဒ်နဲ့ယုံမှချင်းဆိုယုံမှချင်း၈ပါယုံမှချင်း16ပါအတိတ်ဘဝနဲ့ပတ်သက်တဲ့ယုံမှချင်းဟာလား၅ပါအနာဂတ်ကာလနဲ့ပတ်သက်ပြီးယုံမှချင်းက၅ပါပစ္စုပန်ကာလမှာယုံမှချင်း6ပါအတိတ်ပစ္စုပန်နဲ့ယုံမှချင်း16ပါအဲ့ဒါလေးကိုဆရာတော်ဖေကဖွာဖွာလေးတို့ပေးခဲ့တယ်ဟုတ်လားဟုတ်လားဒါကြောင့်ဘလို့ရေးထားလဲဖေယတရားတန်ခါမိမိချင်းနဲ့အကျင့်တရားဒီလောက်ပဲပြောထားတယ်ယုံမှချင်း၄ခုပဲထောက်ထားတယ်ပြီးရင်မိမိဘဝနဲ့ပတ်သက်ပြီးအတိတ်တုန်းကငါဖြစ်ခဲ့သလားနောင်ငါဖြစ်မလားဆိုတော့အတိတ်ကအနာဂတ်ကအဲ့ဒီဟာတွေယုံမှားမှုတွေဖယ်ရှားတယ်ရှင်းမလားရှင်ဒါဆိုကျမတို့ကယုံမှားခြင်းဒါတွေကဝိသိကိစ္စလို့သိရင်တော်ပြီပေါ့နားလေပြီနော်ကဲနောက်တစ်ချက်ဆင်းမယ်သီလဗတ္တံဝါပိလို့ပြောတဲ့အတွေ့ကျမတို့သီလဗတ္တပရမာသလေဒါလည်းဒိဋ္ဌိတွေဝင်မယ်မဟုတ်ဘူးလားဒါဆိုရင်သီလရေဗတ္တရေကိုပြောမယ်တဲ့ဆရာတော်ဖေကသီလဗတံပေါ့သီလဗတံဒါကိုသီလဗတ္တဒါလဲကျမတို့အဘိဓမ္မာတွေသင်တော့ကလေကျမသင်ပေးခဲ့ပါတယ်သီလဗတ္တသီလဗတရဲ့အဓိပ္ပာယ်ကိုယူပါဆိုရင်လေပုတ်ခွဲမယ်ပုတ်ခွဲလိုက်ရင်သီလအပံဝတ္တနှစ်ခုခွဲမှာသီလနဲ့ဝတ္တသီလဆိုတာအကျင့်ဝတ္တဆိုတာအလေးနော်အလေးအကျင့်နေအလေးအကျင့်တွေကိုပရမာသဆိုတာမှားမှယွင်းယွင်းယူတာဒိဋ္ဌိပေါ့ဘာတွေလဲနွားတို့ရဲ့အကျင့်နွားတို့ရဲ့အလေးခွေးတို့ရဲ့အကျင့်ခွေးတို့ရဲ့အလေးဒီတန်တရားကလွန်မြောက်စင်ကြယ်တယ်လို့မှားမှားယွင်းယွင်းယူတဲ့ဒိဋ္ဌိကိုသီလဗတ္တဒီနေရာမှာသီလဗတ္တပရမာသတန်ရောစင်သီလဗတ္ထပါဒံဥပါဒံနေနဲ့ယူရင်နားလည်ပြီနော်အဲ့ဒါနွားချင်းခွေးချင်းတို့သည်တန်တရားမှလူမြောက်စင်ကြယ်လို့မှားမှားယွင်းယူတယ်လူတယောက်ကတွေးကြတာပေါ့ဟုတ်လားအိမ်နေမှာနွားတွေခွေးတွေတွေးတဲ့အခါကျတော့ဒီနွားတွေခွေးတွေသည်ဒီလူနဲ့ဟုတ်လားကံဝတ်ကြွေးတွေရှိခဲ့လို့နွားအနေနဲ့လာလှုပ်ကြွေးပြုစုရတယ်ခွေးအနေနဲ့အိမ်ဆောင်ရတာစသည်ဖြင့်ယူပြီးတော့ငါမှလည်းဒီလိုကံနေရှိခဲ့ရင်ငါနောင်ဘဝကျရင်နွားမဖြစ်ချင်ဘူးခွေးမဖြစ်ချင်ဘူးဒီဘဝမှာပဲနွားလို့ကြင်မယ်ခွေးလို့ကြင်ပြီလူစင်စစ်ကနွားကဲသို့ကြင်နေနွားကဲသို့အလေးအလာတွေလှုပ်တယ်ခွေးကဲသို့ကြင်နေခွေးကဲသို့အလေးအလာလှုပ်တယ်အဲ့ဒီယူဆသည်တန်တရားကလွန်မြောက်တယ်နွားခွေးမဖြစ်တော့ဘူးလို့ယူဆတယ်အဲ့ဒီယူဆသည်မှန်မှန်မှန်ဆိုရင်ဖယားရှင်ကိုသွားလျှောက်တော့မမှန်ဘူးဟုတ်လားနွားကဲသို့အလေးအကျင့်လှုပ်ရင်နွားအထုံငွေတွေရပြီးတော့နွားပြန်ဖြစ်မယ်ခွေးကဲသို့အလေးအကျင့်လှုပ်ရင်ခွေးပြန်ဖြစ်မယ်လို့ဟောတယ်မဟုတ်ဘူးလားတော်တာဗန်ဖြင့်အဲ့ဒီလိုအလေးအကျင့်နေမရှိတော့ဘူးတဲ့ဒါခက်ချမ်းချမ်းပြန်မှတ်မိအောင်ပြောပါလေဒါကြောင့်ဒီနေရာမှာသီလနဲ့ဝတ္တဖြစ်တဲ့အတွက်ကြောင့်ပေါင်းနာကိုပြန်ပြီးတော့ဒီလိုလှုပ်လိုက်ရင်အပေါင်းနောက်မှာဘာရှိလဲဆိုရင်ဝါလေးရှိတယ်ဝါဒီနှလုံးဆင့်ရမှာဝါနှလုံးဆင့်ဆိုတာမရှိတဲ့အတွက်ဝါကိုဘာပြုလိုက်တဲ့အတွက်သီလဗတ္တဖြစ်ပါတယ်ဟုတ်ပြီနော်ဒါကြုံလုံးလေးပြောပါတယ်တော်ပြီအသေးမစိတ်တော့ဘူးဒါဆိုရင်သီလဗဒံဝါပိတရိစ္ဆန်တကောင်ရဲ့အလေးအထသည်ဒီမှာအလေးသည် sorry အလေးသည်သီလအကျင့်သည်ဝတ္တနော်အဲ့တော့အလေးသည်သီလဒါဆိုရင်ခွေးရဲ့အလေးအထနွားရဲ့အလေးအထဆိုတာဒီဒီနေရာမှာသီလလို့သုံးနေနွားတွေရဲ့အလေးအထခွေးတွေရဲ့အလေးအထသည်သီလဒီနေရာမှာအဲ့ဒီအလေးအထဆိုတဲ့အတိုင်းနွားကဘယ်လိုသွားတယ်ရေဘယ်လိုတောက်တယ်အစာဘယ်လိုစားတယ်အားလုံးသိကြတယ်တဲ့
เอรีอเลชาดีกูตีลาลูคอเรเอรีอเลชาไทยไล่ลูเมลูคันยูซาวตีเดจีนากูวัดดาลูคอเรเดท่าจังขวีตะกองเยอบิวมูกาตีลาขวีตะกองเยอบิวมูไดจีนากะวัดดาคณะคณะมาเรเนาะจมารีมาเรเอราขวีตะกองเยอบิวมูอเลกาตีลาอบิวมูไดคันยูซาวตีจีนากะวัดดาท่าจังนัวอจิจิเนคุยอจิจิเนนัวจิคุยจิเนจิยินกานฮองหน่วยเผช้าနိုင်တယ်လို့ယုံကြည်ချက်တန်တရားကလွတ်မြောက်နိုင်တယ်ဆိုတဲ့ယုံကြည်ချက်ကိုသီလသီလအလေးဝတ္တအချင်းခံယူစောက်တည်တဲ့ယုံကြည်ချက်ကိုမှားယွင်းတဲ့အယူအဆကိုปรามาตဒိဋ္ဌိလို့ခေါ်ပါတယ်ဒါကြောင့်သောတာပတ္တိမဲ့ညာရသွားပြီဆိုရင်ဟောခုနကဟဟလာဘာနဲ့ပြောသွားလဲတန်ရောစင်နဲ့ကျွန်မခွဲပြောသွားပဲကိလေသာပေရာဒိဋ္ဌိဝိသိကိစ္စတန်ရောစင်နဲ့ပြောရင်ဒိဋ္ဌိတရကိုရှိတဲ့တန်ရောစင်သည်ဒိဋ္ဌိတန်ရောစင်သီလဗတ္တာปรามาตတန်ရောစင်ဝိသိကိစ္စတရေကိုရှိတဲ့ဝီစီကိစ္စတန်ရောစင်သုံးခုကိုသောတပတ္တိမက်ကဖယ်ရှားပြီးဖြစ်အဲ့ဒါကိုတရေသူဓမ္မာဇဟိတာဘဝန္တိလို့သုံးလိုက်တယ်အဲ့ဒီသုံးခုသောတရားကိုပြောပါဆိုရင်တကာယဒိဋ္ဌိဝီစီကိစ္စတင်းစာသီလပဒံဝါပိယတတိကိဉ္စီလို့ခေါ်တာပါတဲ့ကဲဖေရှားပြီးပြီအဲ့ဒီခန္ဓာ၅ပါးပေါ်မှာတဲ့မှားနေတဲ့အတ္တဆိုတဲ့အတွေးကိုလေတက္ကရာအဲသောတပတိမက်ကဖေရှားနိုင်နေဝီစီကိစ္စဆိုတဲ့နော်ခန္ဓာ၅ပါးပေါ်မှာမှားနေတဲ့အတွေးဆိုတဲ့ဝီစီကိစ္စပေါ့နော်အတွေးကိုလေဖေရှားနိုင်တယ်တန်တရာဆိုတာလေကင်းသွားတယ်တဲ့နွားအကျင့်ခွေးအကျင့်ဆိုတဲ့ခွေးကျင့်နွားကျင့်ဆိုတဲ့မှားယွင်းတဲ့အကျင့်ပေါ်မှာမှားယွင်းစွာသုံးသပ်မှုဆိုတာသောတာပန်တယောက်ရဲ့တန်တန်မှာဒါကိုသူ့တန်တန်မှာမရှိတော့ဘူးတဲ့ဒါကမဟုတ်သေးဘူးကြံတဲ့ကိလေသာတွေရဲ့အပယ်ချနိုင်တဲ့တတ္တိကိုလည်းပယ်တယ်လို့ကနာကျမတို့သိထားတယ်ဒါကိုဘယ်လိုရေးထားယဒတ္တိကိဉ္စီတဲ့အပယ်ချနိုင်လောက်တဲ့ရာဂလောဘမရှိတော့တာပန်ဒီလောဘမပယ်နိုင်ဘူးသို့တော့အပယ်ကျစေတဲ့လောဘမျိုးမလုပ်တော့ဘူးမရှိတော့ဘူးဒေါသမပယ်နိုင်သေးဘူးသို့တော့အပယ်ကျနိုင်တဲ့ဒေါသမျိုးမရှိတော့ဘူးဒါကြောင့်ယတတိကိဉ္စီဆိုတာအပယ်ကျနိုင်တဲ့ราคะလောဘသူ့မှာမရှိဘူးအပယ်ကျနိုင်လောက်တဲ့ဒေါသသူ့မှာမရှိဘူးဒါကြောင့်သောတာပန်ဖြစ်သူ့သက်သက်တဲ့အမှုတွေမလုပ်တော့ဘူးသူများပစ္စည်းခိုးတဲ့လောဘမျိုးသူများအိယာပြင်းမာတဲ့လောဘမျိုးမရှိတော့ဘူးဘာလို့လဲသောတပန်တယောက်ဒီ၅ပါးသီလတကယ်လုံသွားပြီဒါကိုဆွလို့တယ်နော်ဒါကြောင့်အပေကြနိုင်လောက်အောင်ပြင်းထန်တဲ့မောဟလေသူ့မှာမရှိတော့ဘာလို့မောဟမရှိလဲသူ့မှာအမောဟဆိုတဲ့ညံရသွားပြီဘယ်ညံလဲလောကုတ္တရာကုသူဆိုတဲ့မဲ့ညံနဲ့ရှင်နဲ့ဉာဏ်ကြီးရသွားပြီမဲ့နဲ့ရှင်နဲ့ကြံတဲ့ကိလေသာတွေလည်းအများကြီးလျော့သွားတယ်တဲ့ဒီတရားတွေကိုဖယ်ရှားနိုင်ဟောလာပြီအဲ့ဒါတွေကမေးခွက်တွေလာမှာနော်ဘယ်လိုသုံးခုသောတရားနော်တက္ကရာဒိဋ္ဌိဝိသိကိစ္စသီလပဒပရာမာတဒီတရားတွေကိုသောတပတိမက်ကပယ်လိုက်ဘယ်လိုအကျိုးကျေးဇူးတွေရလာမလဲလို့ပြောရင်နံပါတ်၁ကစတုဟပါယေဟိသဝိပမုတ်တောဝိပမုတ်တော်လို့မဖတ်ရဘူးဝိပမုတ်တော်လို့ဖတ်ရရှိနော်ဒါကြောင့်ဇတုဟဆိုလေးပေါပါယေဟိဆိုအပေပေါဒါဆိုဇတုဟပါယေဟိဆိုတော့အပေလေးပုံကနေတဲ့ပါတဲ့လေဝိပမုတ်တော်လုံးဝလွတ်သွားပြီဟုတ်လားတော်ရပန်ဖြစ်အပေကလွတ်ပြီပေါ့ဒါကြောင့်အပေကြဖို့အကြောင်းမရှိတော့ဘူးတဲ့ဒါကြောင့်အပေတကားပိတ်သွားပြီဒါကတခုတဲ့ဒါဆိုရင်တော်ရပတိမဲ့ပေရာက
กิเลสตาตองคุตันโยสินตองคุเปไลเทบาอโจเจซูยะตวาตะเลลูซามวยเมกุนเมรอเมอเปเลบงงาลွตวาปิสตุหะปายิหิสาเวปมุฏโฏอเปตะคาเปตวานาวตะคุกงเยบาอโจเจซูชิมะเลลูเมสิสาบิฐานานิอัปปปะกาตุอัปปปะลูมะผัดยาอัปปปะกาตุสิสาบิฐานานิปုံนี้เนี่ยပြောရင်สิสาสว่า6สิสาสว่า6อบิฐาไอ้มาเยฉะเลยอ่ะอะเลยผิดตัวมั้ยถ้าสู้อบิฐานานิสรฐานะ6ခုเนาะだじゃんอบิฐานานอัปปปะสว่าไม่หลุดတော့ဘူးဆိုတဲ့အဓိပ္ပာယ်เนาะอัปปปะกาตรงだじゃんဒီညာလေးလာပြီပုထုဇဉ်တွေဟာမလုံရဲတာမရှိဘူးအကုန်လုံရဲတယ်ဟုတ်လားဘာမှမလုံရဲတာမရှိလို့ကြွေးကြော်ကြတာအဲ့ဒါဘာလို့ပြောချင်တာလဲပုထုဇဉ်လို့ပြောချင်တာเนาะမလုံရဲတာမရှိဘူးဟေးလို့ကြွေးကြော်တာဒီပုထုဇဉ်ကိုရည်ရွယ်တယ်နောက်တော့တောတဗံဖြစ်သွားရင်နဲ့မလုံရဲတာတွေအများကြီးရှိတယ်တဲ့ကဲနော်လုတ်တယ်ဆိုတာဘယ်အားမှမဖြစ်နိုင်ဘူးတဲ့ဒါကြောင့်အဘဘဆိုတာဖြစ်ထိုက်တယ်အဘဘဆိုတာမဖြစ်ထိုက်တော့ဘူးတဲ့သူတန်တန်မှာမဖြစ်တော့ဘူးတဲ့ကျူးလွန်မှုဘတော်မှမပြုတော့ဘူးတဲ့အဲ့ဒီလိုမလုံနိုင်နဲ့အဘဘဆိုတဲ့နော်မလုံနိုင်နဲ့ဌာနတည်နော်လေ6မျိုးရှိတယ်တဲ့ဒါကြောင့်မလုတ်တော့တာတွေ6မျိုးဒီနေရာမှာဆရာတော်ဘုရားကြီးကအများကြီးဟောသွားတယ်လေးလီတော့ရှိတယ်တဲ့ဒါကြောင့်6ခု4ခုကျမတို့မချက်နိုင်ပါဘူးဒါ ਉਹ ပဲမလုတ်ထိုက်တာတွေ6မျိုးစစ္စာအဘိဌာနာနိအဘဘကာတုံလို့ခေါ်တယ်တဲ့အဲ့ဒီအရာဌာန6မျိုးဘတော်မှမလုတ်တော့ဘူးတဲ့အဲ့ဒီ6မျိုးကိုမေခွန်းနေနဲ့မေးရင်เองโกฏระปาลีတော်မှာ6မျိုး6လီပြထားတာရှိပါတယ်တဲ့ဆိုရင်ဒီကနေ့ဒီလောက်နဲ့ရက်ပါမယ်နောက်အပတ်မှာအဲ့ဒီ6မျိုး6လီ6မျိုး4လီသင်ပြမယ်ဒို့တော်လေအဲ့ဒီထဲကနှစ်ဌာနလောက်ပဲကျမတို့ကြက်မယ်ကျန်တာမကြက်ဘူးเนาะကဲဒါလားဒါဆိုဒီနေ့ဒီလောက်နဲ့ရက်ပါမယ်မင်္ဂလာပေါင်းနှင့်ပြည့်စုံကြပါစေ။ကိုယ်စိတ်နှစ်ဖြာကျန်းမာချမ်းသာကြပါစေ။သက်ရှိကျန်းမာစွာဖြင့်သူတော်ကောင်းတရားများစတဲ့တပူပွားတူအားထုတ်ကျင့်ကြံနိုင်ကြပါစေ။